ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܬܦܩܬܐ ܕܝܠܢܝܬܐ ܕܦܝܫܐ ܝܠܗ ܦܪܝܫܬܐ ܩܐ ܥܐܕܐ ܕܩܝܡܬܐ ܡܫܒܚܬܐ. ܟܕ ܝܘܚ ܒܝܘܡܢ̈ܐ ܕܒܝܬ ܢܝܣܢ̈ܐ، ܝܠܗܘܢ ܐܪ̈ܐ ܕܐܗܐ ܦܘܪܣܐ ܒܪܝܟܬܐ، ܩܝܡܬܐ ܕܡܪܢ ܡܢ ܒܝܬ ܡܝ̈ܬܐ. ܐܢܝ ܐܪ̈ܐ، أجواء ܕܡܫܪܝ ܒܨܘܡܐ ܪܒܐ، الصوم الكبير، ܗܠ ܕܡܛܝܐ ܝܘܚ ܠܫܒܘܥܐ ܐܚܪܝܐ ܕܐܗܐ ܨܘܡܐ، ܫܒܘܥܐ ܕܚܫܐ، أسبوع الآلام، ܕܡܫܪܐ ܒܚܕܒܫܒܐ ܕܐܘܫܥܢ̈ܐ ܗܠ ܚܡܫܒܫܒܐ ܕܦܨܚܐ، ܥܪܘܒܬܐ ܕܚܫܐ، ܫܒܬܐ ܕܢܘܗܪܐ، ܘܚܕܒܫܒܐ ܕܩܝܡܬܐ. ܥܠ ܐܗܐ، ܐܪܚܢ ܒܐܗܐ ܬܦܩܬܐ ܕܝܠܢܝܬܐ ܝܠܗܝ ܬܪܝ ܟܗܢ̈ܐ ܡܩܠܣ̈ܐ. ܥܡܢ ܝܠܗ ܡܩܠܣܐ ܩܫܝܫܐ ܙܝܥܐ ܫܒܐ، ܚܕ ܟܗܢܐ ܡܝܩܪܐ ܡܢ ܟܗܢ̈ܐ ܕܥܕܬܢ ܟܠܕܝܬܐ ܩܕܝܫܬܐ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܩܫܐ. ܐܦ ܥܡܢ ܝܠܗ ܡܩܠܣܐ ܩܫܝܫܐ ܝܫܝ ܕܘܝܕ، ܚܕ ܟܗܢܐ ܡܝܩܪܐ ܡܢ ܟܗܢ̈ܐ ܕܥܕܬܢ ܕܡܕܢܚܐ ܕܐܬܘܪ̈ܝܐ ܩܕܝܫܬܐ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܩܫܐ. ܝܠܗ ܐܪ̈ܐ، أجواء ܕܩܝܡܬܐ. ܩܕܡ ܝܘܡܐ ܝܢ ܥܐܕܐ ܕܩܝܡܬܐ ܐܝܬܢ ܚܕܟܡܐ ܛܟܣ̈ܐ، ܚܕܟܡܐ ܡܫܪܝܬܐ، محطات ܦܪ̈ܝܫܐ. ܡܓܪܒܚ ܡܢܗܪܚ ܒܘܬ ܕܝܗܝ ܓܘ ܕܐܗܐ ܬܦܩܬܐ ܕܝܠܢܝܬܐ. ܪܒܝ ܩܫܐ ܙܝܥܐ، ܫܘܪܝܐ ܝܠܗ ܒܨܘܡܐ. أكيد. ܘܐܝܟ ܕܝܕܥܚ ܨܘܡܐ ܝܠܗ ܚܕ ܛܟܣܐ ܘܚܕ ممارسة إيمانية ܒܣܡܬܐ. تمام. ܘܝܠܗ ܬܪܝ ܐܕܫ̈ܐ، نوعين. ܨܘܡܐ ܦܓܪܢܝܐ ܐܡܪܚ ܠܗ، ܝܥܢܝ ܩܛܥܚ ܝܢ ܟܠܢܐܝܬ ܡܢ ܐܟܠܬܐ ܘܫܬܝܬܐ ܡܢ ܙܪܩܬܐ ܕܫܡܫܐ ܗܠ ܓܢܝܬܐ ܕܫܡܫܐ، ܐܘ ܩܛܥܬܐ ܡܢ ܚܕܟܡܐ ܐܕܫ̈ܐ، ܚܕܟܡܐ أنواع، ܬܘܚܒ̈ܐ محددة ܡܢ ܐܝܟܠܐ. ܘܐܦ ܐܝܬܢ ܨܘܡܐ ܪܘܚܢܝܐ. أكيد. ܨܘܡܐ ܡܢ ܚܛܝܬܐ، ܨܘܡܐ ܡܢ ܬܚܡܢܝܬ̈ܐ ܠܐ ܛܒ̈ܐ، ܗܘ ܕܬܡܡ ܩܐ ܨܘܡܐ ܦܓܪܢܝܐ. ܒܥܝܢ ܐܒܘܢܐ ܟܠܢ ܟܣ ܕܐܗܐ ܐܕܫܐ، ܟܣ ܕܐܘܐ نوع، ܨܘܡܐ ܦܓܪܢܝܐ ܟܠܢ ܝܕܥܚ ܠܗ، ܨܘܡܐ ܪܘܚܢܝܐ ܟܡܐ ܝܠܗ ܐܢܢܩܝܘܬܐ ܕܝܗ، أهمية ܕܝܗ، ܩܕ ܬܡܡ ܩܐ ܨܘܡܐ ܦܓܪܢܝܐ، ܩܕ ܨܘܡܢ ܓܘܢܐܝܬ، ܐܗܐ ممارسة إيمانية ܗܘܝܐ ܩܒܝܠܬܐ. ܒܣܝܡܐ ܪܒܐ. ܨܘܡܐ ܪܘܚܢܝܐ ܐܡܪܚ ܠܗ، ܐܘܢ ܚܕ مرتبط ܝܠܗ ܒܕܗܘ ܐܚܪܢܐ، ܝܥܢܝ ܬܪܘܢܬܝ مرتبطين ܝܠܗ ܒܚܕܕܐ. ܗܕܟ ܝܠܗ. ܐܚܢܝ ܟܘܕ ܟܨܝܡܚ ܡܢ ܐܟܠܬܐ، ܡܢ ܡܐܟܘܠܬܐ، ܡܢ ܐܟܠܢ̈ܐ، ܡܟܦܢܚ ܠܗ ܓܢܢ، بمعنى ܗܡ بنفس الوقت ܟܘܕ تأثير ܐܠ ܕإرادتܢ ܩܘܝܬܐ، إنه ܐܝܬܢ إرادة ܩܘܝܬܐ، ܐܝ إرادة ܩܘܝܬܐ ܡܢ ܡܐܝܟܐ ܒܐܬܝܐ؟ ܡܢ ܗܝܡܢܘܬܐ. ܐܝܬܢ ܗܝܡܢܘܬܐ، ܐܝܬܢ ܚܕ هدف، ܐܝܬܢ ܚܕ غاية، إنه ܐܡܪܚ ܠܗ مراجعة النفس. ܝܥܢܝ دائما ܟܠ ܒܪܢܫܐ ܐܝܬ ܚܛܝܬܐ ܐܡܪܚ. ܝܥܢܝ ܠܐ ܝܗܘܐ ܚܛܝܬܐ ܗܡ ܐܠܗܐ ܠܐ ܟܡ ܫܕܪ ܗܘܐ ܝܫܘܥ ܡܫܝܚܐ ܬܕܝܗܒ ܠܗ ܓܢܗ ܕܒܚܐ ܒܕܠ ܒܪܢܫܘܬܐ. ܠܐ ܬܪܝ ܕܩܪܢ ܬܝܒܐ ܝܠܗ ܬܝܒܘܬܐ ܐܠܐ ܚܛܝܐ. بالضبط. ܦܐ ܗܕܟ ܡܢܕܝ، إنه ܚܕ ܐܡܪܚ ܠܗ، إنه ܟܘܕ ܩܛܥܚ ܡܢ ܐܟܠܝܬܐ، ܒܙܠܡܐ ܝܘܚ ܠܦܓܪܐ، ܓܘܫܡܢ. ܡܟܦܘܢܐ ܝܘܚ ܓܢܢ. ܠܐ ܒܣ إنه ܫܥܪܚ ܓܘ ܕܐܢܫ̈ܐ فقراء، مساكين، ܐܢܝ محتاجين ܝܠܗ، ܐܢܝ ܕܒܥܝܫܐ ܝܢܐ ܓܘ ܕحالة فقر ܐܡܪܚ، ܣܢܝܩܘܬܐ ܝܥܢܝ ܐܡܪܚ. ܠܐ ܒܣ ܐܕܝ، وإنما ܐܚܢܝ ܒܥܒܕܐ ܝܘܚ إنه ܚܕ، ܐܡܪܚ ܚܕ مرحلة ܡܢ حياة ܕܝܢ، مراجعة ܕܓܢܢ، ܕܥܪܚ ܐܠ ܕأصل ܕܓܢܢ، إنه ܕܐܟܝ ܐܚܢܝ ܓܢܢ ܡܥܕܠܚ ܠܗ ܒܘܬ ܚܕܟܡܐ ܦܘܠܚܢ̈ܐ ܠܐ ܛܒ̈ܐ ܕܝܘܚ ܦܠܝܚܐ ܒܓܘ ܕܚܝܘܬܢ. ܦܐ ܐܝ ܡܘܚ ܐܡܪܚ تأملات، مشاركة، ܘܕܐܟܝ ܚܝܚ ܓܘ ܕܐܕܝ ܬܢܝܬܐ ܕܡܪܢ، ܟܘܕ حتى ܡܪܢ ܝܫܘܥ ܡܫܝܚܐ ܟܘܕ ܨܡ ܠܗ 40 ܝܘܡܬ̈ܐ ܘ40 ܠܝܠܘܬ̈ܐ، ܦܝܫ ܠܗ معرض ܬܐ ܣܛܢܐ ܬܐ ܕܡܓܪܒ ܠܗ. ܢܣܝܘܢܐ، تجارب. ܐܝܓܗ ܕܡܓܘܒ ܠܗ ܟܐܡܪ ܐܢ ܐܝܬ ܒܪܘܢܐ ܕܐܠܗܐ ܐܡܪ ܬܐ ܐܢܝ ܟܐܦ̈ܐ ܦܝܫܝ ܠܚܡܐ. ܡܐ ܝܗܘܐ ܓܘܘܒܐ ܕܡܪܢ ܝܫܘܥ ܡܫܝܚܐ؟ ܠܐ ܐܚܟܝ ܒܠܚܡܐ ܒܬ ܚܝܐ ܒܪܢܫܐ، ܐܠܐ ܒܟܠ ܬܢܝܬܐ ܕܦܠܛܐ ܡܢ ܟܡܐ ܕܐܠܗܐ. ܐܡܝܢ. ܝܥܢܝ ܚܙܝ ܐܝܐ ܓܘܘܒܐ ܕܝܫܘܥ ܡܫܝܚܐ ܬܐ، ܐܡܪܚ ܣܛܢܐ ܒܝܫܐ. ܦܠܐܟܐ إنه ܐܚܢܝ ܓܘ ܕإرادة ܩܘܝܬܐ، ܬܢܝܬܐ ܕܐܠܗܐ ܐܢ ܟܐ ܝܗܒܐ ܠܢ ܚܝܠܐ، ܐܢ ܟܐ ܝܗܒܐ ܠܢ إرادة ܩܘܝܬܐ، ܡܟܦܢܚ ܠܗ ܓܢܢ، ܡܬܒܚ ܡܢ ܟܒܝܪܐ ܡܢܕܝܢ̈ܐ، ܫܗܘܬܝܬ̈ܐ، ܬܚܡܠܝܬ̈ܐ ܕܠܐ ܛܒ̈ܐ ܐܡܪܚ ܠܗ، ܟܠܗ ܐܢܝ ܥܒܕܝ ܠܢ إنه ܗܘܚ ܫܥܪܐ ܓܘ ܕܟܡܠܘܬܢ. ܦܝܫܚ ܗܘ ܒܪܢܫܐ ܟܡܝܠܐ. ܦܐ ܐܝ ܡܢܕܝ ܒܥܒܕ ܠܗ ܒܪܢܫܐ ܬܐ ܡܣܝܒܪܢܘܬܐ ܗܘܐ ܠܗ ܓܘ ܕܟܦܢܐ، ܓܘ ܕ، ܝܥܢܝ ظلام ܕܦܓܪܐ ܐܡܪܚ ܠܗ، ܬܐ ܕܦܐܫ ܗܘ ܒܪܢܫܐ ܗܘ ܘܗܪ ܗܕܟ ܬܚܡܢܝܬ̈ܐ ܗܘܝ ܒܣܝܡ̈ܐ، ܪܚܩܐ ܡܢ ܣܢܝܬܐ، ܪܚܩܐ ܡܢ ܫܗܘܬܝܬ̈ܐ. ܘܓܪܓ ܠܐ ܡܒܝܢ ܓܢܗ ܨܝܡܐ ܝܠܗ ܗܡܝܢܐ، ܟܠ ܗܘ ܠܐ ܡܒܝܢ ܓܢܗ ܨܝܡܐ ܝܠܗ. ܐܝܡܢ ܨܝܡܐ ܡܚܠܠ ܦܬܘܟ ܡܫܘܚ ܠܗ ܪܫܘܟ، ܗܕܟ ܡܒܝܢ ܕܩܡ ܐܢܫܐ ܠܐ ܝܗܘܐ ܨܝܡܐ إنه ܒܛܫܘܐ، ܠܐ ܒܓܠܝܐ. ܪܒܐ ܨܦܝܝ. ܒܣܝܡܐ ܪܒܝ. ܪܒܝ ܩܫܐ ܐܝܫܝ، ܐܚܢܢ ܐܘܐ ܨܘܡܐ ܪܒܐ، صوم الكبير، ܝܢ ܐܡܪܚ ܠܗ ܨܘܡܐ ܐܪܒܥܝܢܝܐ، الصوم الأربعيني. ܒܗܝ ܕܝܠܗ، ܝܥܢܝ، ܐܝܟ ܨܘܡܐ ܫܪܝܪܐ، كصيام فعلي، ܝܠܗ 40 ܝܘܡܢ̈ܐ، ܒܕܡܘܬ ܡܪܢ ܨܝܡ ܠܗ ܓܘ ܒܪܝܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܓܘ ܚܕܟܡܐ ܟܬܝܒ̈ܬܐ، ܓܘ ܚܕܟܡܐ ܡܡܠܠܐ، ܓܘ ܚܕܟܡܐ أدبيات، ܟܐ ܐܬܐ ܚܕ مصطلح الصوم الخمسيني، ܝܥܢܝ ܐܝܟ ܕܓܗ ܕܗܘܐ 50 ܝܘܡܢ̈ܐ. ܐܗܐ ܨܘܡܐ ܡܛܐ ܠܗ ܠ50 ܝܘܡܢ̈ܐ، ܐܚܟܝ ܨܘܡܐ ܫܪܝܪܐ ܝܠܗ 40 ܒܠܚܘܕ. ܦܝܫܐ ܝܠܗ ܡܘܙܝܕܐ ܠܚܕܟܡܐ ܥܠܬ̈ܐ، ܐܢܝ 10 ܝܘܡܢ̈ܐ، ܠܚܕܟܡܐ ܣܒܒ̈ܐ. ܡܨܢ ܩܠܣܘܕܘܟ ܡܢܗܪܬ ܠܗ ܩܐ ܚܙܝܢ̈ܢ ܚܒܝܒ̈ܐ؟ ܗܘܝܬ ܒܣܝܡܐ ܪܒܐ ܪܒܝ، ܩܐ ܦܪܫܬܘܟܘܢ ܠܕܐܘܐ ܚܘܪܙܐ، ܩܕ ܡܗܘܐ ܠܢ ܦܘܪܣܐ ܕܡܨܚ ܗܡܙܡܚ ܒܘܬ ܨܘܡܐ، ܒܘܬ ܚܕܟܡܐ ܛܟܣ̈ܐ ܕܫܒܘܥܐ ܕܨܘܡܐ ܕܚܫܐ. ܚܕ ܡܙܝܕܬܐ ܐܬܐ ܠܝ ܠܒܘܩܪܐ ܕܡܘܩܪܒ ܪܒܝ ܩܫܐ ܒܘܬ ܨܘܡܐ. ܒܐܡܪܐ ܝܠܗ ܓܘ ܚܕ ܡܢ ܗܦܟܝܬ̈ܐ ܕܚܘܫܒܢܐ ܕܨܘܡܐ: ܒܨܘܡܐ ܢܩܕܫ ܢܦܫܬܢ، ܒܨܘܡܐ ܢܕܟܐ ܬܐܪ̈ܬܢ، ܒܨܘܡܐ ܢܫܕܐ ܡܢ ܠܒܢ ܟܠ ܗܪܓܝܢ ܕܣܢܝ، ܕܪܓܝܓܬܐ. ܝܥܢܝ ܐܚܢܢ ܒܨܘܡܐ ܝܘܚ ܡܩܕܘܫܐ ܓܢܬܢ، ܒܨܘܡܐ ܝܘܚ ܬܡܘܙܐ ܢܝܬܢ، ܒܨܘܡܐ ܝܘܚ ܛܪܕܐ ܡܢ ܓܘܢ ܟܠܝܗܝ ܫܗܘܬܝܬ̈ܐ ܥܠܡܢܝ̈ܐ ܕܐܡܪܚ ܠܗ ܫܗܘܬܝܬ̈ܐ. ܘܐܘܐ ܝܠܗ ܢܝܫܐ ܐܣܝܐ ܕܨܘܡܐ ܓܘ ܡܫܝܚܝܘܬܐ. ܝܐܡܪܚ ܠܗ ܨܘܡܐ ܗܘ ܡܪܢ ܨܝܡ ܠܗ 40 ܝܘܡܢ̈ܐ. ܐܢ ܚܕܟܐ ܕܪܚ ܠܒܬܪܐ ܒܚܙܚ ܡܘܫܐ ܨܝܡ ܠܗ 40 ܝܘܡܢ̈ܐ، ܐܠܝܐ ܨܝܡ ܠܗ 40 ܝܘܡܢ̈ܐ، شعب الإسرائيلي ܦܝܫ ܠܗ ܓܘ ܒܪܝܐ ܣܝܢܝ 40 ܝܘܡܢ̈ܐ، ܢܝܢܘܝ̈ܐ ܨܝܡ ܠܗ 40 ܝܘܡܢ̈ܐ. ܐܝܐ ܟܠܗ 40، 40، 40 ܐܝܬ ܠܗ ܚܕ، ܐܝܐ ܒܥܝܢ ܐܡܪܢ ܐܒܘܢܐ ܗܢܐ ܘܕܝܢ بمعنى إنه 40 ܝܘܡܢ̈ܐ ܐܝܬ ܠܗ ܡܫܪܝܬܐ، ܐܝܬ ܠܗ محطات، ܐܝܬ ܠܗ ܪܡܙܐ، ܐܦ ܓܘ ܥܬܝܩܬܐ. ܡܢ ܥܬܝܩܬܐ ܘܗܠ ܚܕܬܐ. ܗܝܓܗ ܗܕܝܐ ܒܬ ܐܬܚ، ܨܘܡܐ ܝܠܗ 40. ܐܚܢܢ ܐܝܬܠܢ ܐܫܬܐ ܫܒ̈ܬܐ، ܐܫܬܐ في ܫܒܥܐ ܝܠܗ 42. ܐܝܬܠܢ ܐܝܐ، ܗܕ ܩܡ ܐܡܪܚ ܠܗ ܐܝܟ ܓܘ مقدمة ܕܐܡܝܪܐ ܠܘܟ، ܐܝܬ، ܝܠܗ ܕܐܟܝ ܕܐܡܪܚ، ܐܝ ܝܠܗ ܫܒܘܥܐ ܕܚܫܐ. ܫܒܘܥܐ ܐܚܪܝܐ ܕܨܘܡܐ، ܡܢ ܫܒܘܥܐ ܐܚܪܝܐ. ܡܢ ܐܘܫܥܢܐ ܗܠ ܩܝܡܬܐ ܝܠܗ ܚܫܐ. ܐܚܢܝ ܐܢ ܥܒܕܚ، ܝܠܗ ܚܕ مسألة حسابية. ܐܢ ܐܡܪܚ مثلا ܫܒܥܐ، ܐܫܬܐ في ܫܒܥܐ ܝܠܗ 42. 42. ܐܝܬܠܘܟ ܫܒܥܐ ܐܢܐ ܝܠܗ ܦܝܫܐ 49. ܝܘܡܐ ܕ50 ܝܠܗ ܩܝܡܬܐ. ܐܝ ܚܕ عملية حسابية. ܓܘ ܫܒܘܥܐ ܕܚܫܐ، ܐܝ ܕܐܡܪܚ ܠܗ ܐܘ ܫܒܘܥܐ ܐܚܪܝܐ، ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ، ܚܡܫܘܫܒܐ، ܐܢܐ ܝܠܗ ܕܚܫܐ. ܥܪܘܒܬܐ ܝܠܗ ܥܪܘܒܬܐ ܪܒܬܐ، ܥܪܘܒܬܐ ܕܚܫܐ ܩܪܚ ܠܗ. ܫܒܬܐ ܕܢܘܗܪܐ ܒܬܪ ܗܕܟ ܒܐܬܝܐ ܝܠܗ ܚܕܒܫܒܐ ܕܩܝܡܬܐ. ܪܒܐ ܓܗ̈ܐ ܦܝܫܐ ܡܒܘܩܪܬܐ، ܡܒܩܪܝ ܕܐܡܪܝ، ܗܐ، ܡܕܡ ܕܡܪܢ ܨܡ ܠܗ، ܗܘ ܝܠܗ ܡܪܢ ܘܐܠܗܢ ܘܦܪܘܩܢ، ܨܡ ܠܗ 40 ܝܘܡܢ̈ܐ، ܐܡܪܐ ܐܘ ܐܚܢܝ ܒܨܝܡܚ 50. ܠܐ، ܠܐ ܝܠܗ ܗܕܟܐ. ܐܠܐ ܝܥܢܝ ܡܙܝܘܕܐ ܝܘܚ ܠܡܪܢ. ܗܐ، ܝܥܢܝ ܐܢ ܗܘ ܨܡ ܠܗ ܗܕܟܐ، ܐܚܢܝ ܓܪܓ ܒܪܢܫܐ ܙܒܘܢ ܓܪܓ ܨܝܡܚ 50. ܐܝܢܐ ܠܐ ܝܠܗ ܗܕܟܐ، ܠܐ ܝܠܗ ܒܐܝܐ ܡܥܢܝܐ ܐܝܟ ܕܐܡܪܢ ܝܠܗ ܐܫܬܐ ܫܒ̈ܬܐ، ܐܫܬܐ في ܫܒܥܐ 42، ܐܝܐ ܐܚܪܝܬܐ ܫܒܥܐ ܝܠܗ 49، ܝܘܡܐ ܕ50 ܗܘܝܐ ܝܠܗ ܥܐܕܐ ܕܩܝܡܬܐ. ܝܥܢܝ ܐܢܐ ܝܘܡܢ̈ܐ ܙܘܕܢ̈ܐ ܠ40، ܪܒܝ، ܩܕ ܗܘܝܐ ܓܠܝܬܐ ܩܐ ܚܙܝܢ̈ܢ، ܝܠܗ ܡܘܙܝܕܐ ܩܐ ܒܘܬ ܚܕܟܡܐ ܢܝܫ̈ܐ ܦܪ̈ܝܫܐ، ܝܥܢܝ ܐܝܟ ܛܘܦܣܐ ܐܢܐ ܐܝܟ ܕܝܕܥܢ، ܝܘܡܐ ܕܚܕܒܫܒܢ̈ܐ ܠܐ ܗܘܐ ܨܘܡܐ. ܣܒܒ ܚܕܒܫܒܐ ܕܩܝܡܬܐ ܠܐ ܗܘܐ ܓܘܗ ܨܘܡܐ، ܦܐ ܐܢܐ ܓܘ ܕܐܢܝ 40 ܝܘܡܢ̈ܐ ܗܘܝܐ ܝܠܗ ܐܫܬܐ ܝܢ ܫܒܥܐ ܚܕܒܫܒܢ̈ܐ. ܫܒܥܐ ܚܕܒܫܒܢ̈ܐ، ܫܒܥܐ ܚܕܒܫܒܢ̈ܐ. ܠܐ ܝܠܗ ܗܕܟ؟ ܦܐ ܐܢܐ ܓܪܓ ܡܙܝܕܚ ܠܗ، ܝܥܢܝ ܝܘܡܢ̈ܐ ܐܚܪ̈ܢܐ. ܠܐ، ܘܐܝ ܕܐܟܝ ܝܠܗ، ܝܥܢܝ ܐܚܢܝ ܐܝܟ ܛܟܣܐ ܕܥܕܬܐ ܕܝܢ، ܝܥܢܝ ܟܠ ܥܕܬܐ ܐܝܩܪܐ، ܟܠܗ ܥܕܬ̈ܐ، ܟܠ ܥܕܬܐ ܐܝܬ ܠܗ ܛܟܣܐ ܕܝܢܐ. ܐܚܢܝ ܐܝܟ ܛܟܣܐ ܕܥܕܬܐ ܕܝܢ، ܚܕܒܫܒܢ̈ܐ ܝܠܗ ܫܪܝܐ، ܐܝܢܐ ܝܠܗ ܫܪܝܐ ܡܢ ܐܟܠܬ ܡܢܕܝ ܒܗܝܪܐ. ܠܐ ܝܠܗ ܫܪܝܐ ܡܢ ܙܝܡܐ، ܠܐ ܡܨܬ ܐܟܠܬ ܙܝܡܐ. ܠܐ ܝܠܗ ܫܪܝܐ ܟܠܢܐܝܬ. ܠܐ ܝܠܗ ܫܪܝܐ ܟܠܢܐܝܬ. ܐܚܟܝ ܝܠܗ، ܐܝܢܐ ܐܢ ܝܘܡܢ̈ܐ ܐܚܪ̈ܢܐ ܕܐܡܪܚ ܠܗ، ܐܢܝ ܟܠܗ ܝܠܗ ܡܒܝܬܐ، ܗܠ ܚܕ ܥܕܢܐ ܡܬܘܚܦܬܐ. ܡܢ ܒܪܫܐ ܠܒܪܫܐ ܝܠܗ، ܗܠ ܟܘܬܪܐ ܝܠܗ، ܐܕܝܐ ܪܒܐ ܕܐܢܐ ܦܢܝܬ̈ܐ ܫܩܠܐ ܝܠܗ، ܥܢܟܒܐ ܝܠܗ، ܪܒܐ ܐܢܫ̈ܐ ܨܝܡܝ، ܗܠ 12 ܦܓܪܐ ܨܝܡܝ. ܚܕܟܡܐ ܫܘܦܢ̈ܐ ܚܕ ܗܘ ܡܢܕܝ، ܗܠ ܥܣܪܬܐ ܨܝܡܝ. ܐܚܢܝ ܐܝܡܢ ܕܝܡܚ ܡܪܐ ܨܘܡܐ، ܝܥܢܝ ܩܛܥܬܐ ܡܢ ܡܐܟܘܠܬܐ، ܠܐ ܐܟܠܬܐ ܘܠܐ ܫܬܝܬܐ، ܟܠܢܐܝܬ، ܐܘܐ ܝܠܗ ܗܘ ܨܘܡܐ ܫܪܝܪܐ ܕܐܡܪܚ ܠܗ. ܡܢ ܙܪܩܬܐ ܕܫܡܫܐ ܗܠ ܓܢܝܬܐ ܕܫܡܫܐ. ܝܥܢܝ ܡܨܬ ܐܡܪܬ ܝܠܗ 12 ܣܥܬ، ܝܥܢܝ ܐܝܡܢ، ܐܩܠ ܫܝ، ܝܥܢܝ 12 ܣܥܬ. ܙܘܕܐ ܒܨܘܪܐ، ܝܥܢܝ. ܐܝܢܐ ܝܠܗ ܡܒܝܬܐ ܩܛܝܬܐ ܟܠܢܐܝܬ ܡܢ ܡܐܟܘܠܬܐ. ܠܐ ܝܠܗ ܐܢܐ ܩܝܡܢ ܩܕܡܬܐ ܐܟܠܢ ܕܘܫܐ ܘܛܚܝܢ ܘܟܪܬܘܦ ܘܐܝܐ ܘܐܢܐ ܗܘܢ ܨܝܡܐ. ܐܝܩܪܝ ܩܐ ܕܐܢܝ ܕܝ ܗܕܟܐ ܠܐ ܡܪܝܫܐ ܒܟܦܢܐ، ܝܥܢܝ، ܠܐ ܡܪܝܫܐ ܒܟܦܢܐ ܘܗܘ ܡܢܕܝ ܕܐܡܝܪܗ ܒܘܬ ܕܝܗ ܡܘܢܗܪܐ ܪܒܝ ܩܫܐ. ܘܚܕ ܡܢ ܢܝܫܐ ܐܚܪܢܐ ܕܐܚܢܢ ܕܝ ܨܝܡܚ ܠܗ ܝܠܗ ܩܕ ܪܒܐ ܐܢܫ̈ܐ ܐܝܬ، ܕܘܠܬܡܢܕܐ ܝܠܗ، ܥܬܝܪܐ ܝܠܗ. ܟܘ ܓܗܐ ܠܐ ܝܠܗ ܚܙܝ، ܒܚܝܘܬܐ ܠܐ ܝܠܗ ܚܙܝ ܟܦܢܐ. ܐܝܡܢ ܕܝܠܗ ܒܐܬܝܐ ܨܘܡܐ، ܐܝܡܢ ܕܝܠܗ ܒܨܝܡܐ، ܘܠܐ ܒܪܝܫܐ ܒܣܢܝܩܘܬܐ ܕܡܣܟܢܐ. ܗܝ ܥܕܢܐ ممكن ܝܠܗ ܩܕ ܡܗܝܪ ܕܐܡܪ ܐܘ ܓܘ ܚܕ ܐܗܘܠ ܨܦܝܝ ܚܝ ܡܣܟܢܐ، ܓܪܓ ܐܢܐ ܡܗܝܪܢ. ܚܕ ܡܢ ܢܝܫܐ ܕܨܘܡܐ ܐܘܐ ܝܠܗ ܩܕ ܐܚܢܢ ܐܢ ܡܐܟܘܠܝܬ̈ܐ ܕܠܐ ܐܟܠܚ ܠܗ ܡܬܚܐ ܕܝܘܡܐ، ܩܕ ܐܚܢܢ ܝܗܒܚ ܠܗ ܩܐ ܡܣܟܢ̈ܐ ܘܩܐ فقير، ܩܕ ܥܒܕܚ ܐܪܘܢܐ. ܝܥܢܝ ܨܘܡܐ، ܕܪܚ ܠܕܗܘ ܒܘܩܪܐ ܕܪܒܝ، ܨܘܡܐ ܒܢܝܐ ܝܠܗ، ܨܘܡܐ ܨܠܘܬܐ ܐܪܘܢܐ، ܐܢܐ ܐܣܝܪܐ ܝܠܗ ܚܕ ܒܕܗܘ ܐܚܪܢܐ. ܨܘܡܐ ܝܠܗ ܕܐܟܝ ܕܐܡܪܢ ܡܩܕܫܬܐ ܕܓܢܐ، ܡܬܡܙܬܐ ܕܢܝܬܐ، ܛܪܕܬܐ ܡܢ ܓܘܢ ܬܚܡܢܝܬ̈ܐ ܠܐ ܨܦܝܝ، ܨܠܘܬܐ ܝܠܗ ܐܚܢܢ ܗܡܫܐ ܩܘܪܒܐ ܕܐܠܗܐ، ܗܡܙܡܚ ܡܢ ܐܠܗܐ، ܝܘܚ ܫܩܠܝܘܬܐ ܡܢ ܐܠܗܐ، ܘܐܪܘܢܐ ܝܠܗ ܡܢ ܡܝܬܪܬܐ ܕܐܠܗܐ، ܐܢ ܡܢܕܝܢ̈ܐ ܕܝܠܗ ܒܘܫ ܡܝܩܪܐ ܟܣ ܐܠܗܐ ܝܠܗ ܩܕ ܥܒܕܚ ܐܪܘܢܐ ܒܡܬܚܐ ܕܨܘܡܐ. ܨܘܡܐ، ܨܠܘܬܐ، ܐܪܘܢܐ، ܐܢܐ ܝܠܗ ܐܣܝܪܐ ܒܚܕܕܐ. ܟܠ ܥܕܢܐ ܐܢܐ ܓܪܓ ܗܘܝ ܠܒܠܢ ܐܚܢܢ ܐܝܡܢ ܕܨܘܡܚ ܨܘܡܐ ܪܒܐ. ܒܣܝܡܐ ܪܒܐ ܠܕܗܝ ܡܢܗܪܬܐ، ܐܘܐ ܒܘܩܪܐ ܗܘܐ ܫܘܐܠܐ ܝܗܘܐ ܣܡܐ ܙܘܕܐ ܛܟܣܝܐ ܩܐ ܡܢܗܪܬܐ ܒܘܬ ܕܐܗܐ ܡܠܘܐܐ، ܝܗܘܐ ܒܘܫ ܡܢ ܪܘܚܢܝܐ ܘܡܢܗܪܬܐ ܛܒܬܐ ܝܗܘܐ ܪܒܝ ܩܫܐ، ܗܘܝܬ ܒܣܝܡܐ. ܪܒܝ ܡܩܠܣܐ ܩܫܝܫܐ ܙܝܥܐ، ܓܘ ܫܒܘܥܐ ܐܚܪܝܐ، ܫܒܘܥܐ ܕܨܘܡܐ ܐܚܪܝܐ، ܐܡܪܚ ܠܗ ܫܒܘܥܐ ܕܚܫܐ، أسبوع الآلام، ܗܠ ܡܛܝܚ ܠܥܪܘܒܬܐ، ܥܪܘܒܬܐ ܕܚܫܐ، ܝܥܢܝ ܥܪܘܒܬܐ ܕܚܫܐ، جمعة الآلام. ܠܐܟܐ ܝܗܒܝܬܘܢ ܠܝ ܦܣܣܐ ܡܢܗܪܢ ܚܕ ܡܢܕܝ، ܐܚܢܢ ܓܘ ܡܡܠܠܢ ܟܝܢܝܐ ܡܦܠܚܚ ܠܗ ܚܫܐ ܐܝܟ ܕܓܗ ܕܗܘܝܐ حزن. ܝܥܢܝ ܗܘ ܚܫܐ ܓܘ ܠܫܢܐ ܝܠܗ الألم. ܡܢ ܗܕܟ ܐܡܪܚ ܥܪܘܒܬܐ ܕܚܫܐ، جمعة الآلام. الحزن ܝܠܗ ܟܪܝܘܬܐ، ܚܫܘܢ، ܒܣ ܙܠܬܐ ܝܠܗ ܗܕܟܐ ܓܘ ܡܡܠܠܢ. ܓܘ ܥܕܬܢ ܟܠܕܝܬܐ ܩܕܝܫܬܐ، ܐܒܘܢܐ، ܐܝܬܢ ܚܕ ܛܟܣܐ ܝܠܗ ܐܘܪܚܐ ܕܨܠܝܒܐ. درب الصليب. ܝܘܡܐ ܕܥܪܘܒܬܐ، ܗܠ ܕܡܛܝܐ ܝܠܗ ܡܪܢ ܩܡ ܩܝܣܐ ܕܙܩܝܦܐ. ܘܐܘܐ درب الصليب، ܐܘܪܚܐ ܕܨܠܝܒܐ، ܚܫܘܢ ܐܝܒܗ ܚܕܟܡܐ ܡܫܪܝܬܐ، ܝܥܢܝ مراحل، ܡܫܩܠܐ، ܝܥܢܝ ܚܫܘܢ 12، 14 ܝܠܗ. ܡܢܗܪܬ ܗܘܐ ܠܗ ܛܠܢ ܐܒܘܢܐ ܡܝܩܪܐ. ܝܕ ܡܘܕܝ ܝܠܗ ܪܒܝ، ܗܘ، ܝܥܢܝ ܐܢܝ ܐܡܪܚ ܠܗ ܐܘܪܚܐ ܕܨܠܝܒܐ ܟܠ ܝܘܡܐ ܕܥܪܘܒܬܐ، ܐܡܪܚ خلال ܝܘܡܢ̈ܐ ܕܨܘܡܐ، ܟܠ ܝܘܡܐ ܕܥܪܘܒܬܐ، ܐܝܬܢ ܐܘܐ ܛܘܟܣܐ ܕܝܠܗ ܡܛܘܒܩܐ ܓܘ ܕܥܕܬܘܬܐ ܕܝܢ، ܬܐ ܚܛܪ ܡܗܐ، ܝܥܢܝ ܐܘܢ ܟܠ ܡܢܕܝ ܕܝܠܗ مراحل ܕܐܡܪܚ ܡܪܢ ܝܫܘܥ ܡܫܝܚܐ ܥܒܪ ܒܓܘܝܗܝ، ܘܛܥܢܐ ܐܘܐ ܝܘܩܪܐ ܕܚܫܐ ܘܡܘܬܐ ܘܗܠ أخير، ܝܥܢܝ، ܘܗܠ ܩܒܪܬܐ طبعا بالتأكيد، مرحلة ܒܬܪ مرحلة. ܦܐ ܐܝ ܡܢܕܝ ܕܟܘܕܚ ܠܗ ܛܘܟܣܐ ܓܘ ܕܥܕܬܐ، ܩܐ ܫܥܪܝ ܐܢܫ̈ܐ إنه فعلا ܐܚܢܢ ܝܕܥܚ ܒܥܝܫܐ ܓܘ ܕܚܕ مرحلة ܡܢ ܚܝܘܬܢ ܝܠܗ مرحلة آلام، ܚܫܐ. 50 ܝܘܡܢ̈ܐ ܕܨܘܡܐ ܕܟܐ ܨܝܡܚ ܠܗ، ܗܡ ܨܘܡܐ، ܗܡ ܕܟܪܐ، ܚܝܢ ܦܝܫܝ ܡܙܝܓܐ، ܚܒܝܛܐ، ܡܕ ܚܝ ܕܡܪܢ ܝܫܘܥ ܡܫܝܚܐ، ܓܘ ܕمراحل ܨܠܘܬܐ ܐܡܪܚ. ܐܘܪܚܐ ܕܨܠܝܒܐ. ܦܐ ܐܝ ܡܢܕܝ ܝܠܗ ܚܕ تأمل ܓܘ ܕܚܝܢ. إنه ܐܚܢܢ ܕܐܟܝ ܥܝܫܚ ܓܘ ܗܘܚ ܒܥܝܫܐ فعلا، ܫܥܪܚ إنه ܒܥܝܫܐ فترة مرحلة ܨܘܡܐ ܝܠܗ مرحلة ܗܡ ܨܘܡܐ، ܗܡ ܬܚܡܘܢܐ ܓܘ ܕآلام ܕܝܫܘܥ ܡܫܝܚܐ، ܕܡܣܒܒ ܗܘܐ ܠܗ ܛܥܢܐ ܐܘܐ ܝܘܩܪܐ ܕܚܫܐ ܘܨܠܝܒܐ ܘܟܠ ܡܢܕܝ، ܬܐ ܚܛܪ ܡܐ؟ ܬܐ ܚܛܪ ܐܚܢܢ ܚܝܚ ܓܘ ܕܐܕܡܝ. ܐܕܓܐ ܠܐ ܒܣ ܐܝܐ، إنه دائما ܥܕܬܐ موصية إنه ܐܚܢܢ لازم ܓܪܓ حتى ܒܬܪ ܦܪܩܬܐ ܕܐܘܐ ܨܘܡܐ ܘܐܝ ܟܠ ܡܢܕܝ، ܓܪܓ ܐܚܢܢ ܗܘܚ مستعدين ܕܐܟܝ ܩܒܠܚ ܓܘ ܕܚܝܘܬܢ صعوبات ܕܚܝܐ، ܝܥܢܝ ܡܫܩܝܘܬܐ ܓܘ ܚܝܘܬܢ ܓܘܢܐܝܬ. بالضبط. ܕܐܟܝ ܗܘܐ ܠܢ ܐܕܡ ܣܝܒܪܢܘܬܐ والتحمل. وفعلا ܝܥܢܝ ܐܝ ܡܢܕܝ ܗܘܐ ܠܗ ܟܠ ܕܪܐ. ܦܠܐ ܚܙܚ ܠܗ ܚܕ ܡܢܕܝ ܪܚܘܩܐ ܡܢ ܚܝܢ، ܟܘܕ ܦܪܩ ܠܗ ܡܕ ܨܘܡܐ ܘܐܚܢܢ ܠܐ، خلاص، ܥܒܪܢ ܓܘ ܕܒܣܝܡܘܬܐ ܘܚܘܫܝܐ، ܩܡ ܗܕܟ ܚܠܨ ܠܗ، ܡܛܐ ܠܢ ܚܕ مرحلة ܐܚܪܬܐ. ܐܢܝ ܚܝ̈ܐ ܕܝܢ ܐܚܢܢ ܒܚܝܐ ܝܘܚ ܓܘ ܟܠ وقت، ܝܥܢܝ، خاصة ܒܕܐܢܝ ܙܒܢ̈ܐ، ܝܥܢܝ، ܐܚܪܝܐ ܒܚܙܝܐ ܝܘܚ ܟܠ ܡܢܕܝ، ܝܥܢܝ. ولهذا ܨܘܡܐ ܟܐ ܝܗܒܠ ܠܢ إرادة ܩܘܝܬܐ ܘܡܩܘܐ ܠܢ ܘܝܗܒܠ ܠܢ ܙܒܝܬܘܬܐ ܒܘܫ ܛܒܬܐ ܡܢ ܡܐ ܕܐܚܢܢ ܬܚܡܢܚ ܒܓܘܗ، إنه ܟܠ ܥܕܢܐ ܗܘܚ ܒܥܝܫܐ ܓܘ ܕحياة ܕܝܢ ܐܡܪܚ ܡܕ ܝܫܘܥ ܡܫܝܚܐ ܘܗܘ ܝܗܒܠ ܠܗ ܓܢܗ ܕܒܚܐ ܒܕܠܢ. ܗܕܟ ܝܠܗ ܪܒܝ ܐܚܪܢܐ، ܐܚܢܢ ܡܢܝܟܘ ܝܠܦܚ ܘܐܝܢܐ ܝܕܥܚ إنه ܡܫܝܚܝܘܬܐ ܝܠܗ ܡܢܕܝ ܩܕܡܝܐ ܝܠܗ ܐܡܪܚ ܠܗ ܒܥܪܒܝܐ اختبار، اختبار الإيمان. ܐܝ ܕܬܪܝ ܝܠܗ ܚܝ̈ܐ ܝܘܡܝ̈ܐ، ܝܥܢܝ ممارسات يومية حياتية، ܠܐ ܝܠܗ ܐܚܟܝ ܐܣܝܪ̈ܐ ܒܚܕ ܦܠܢ ܦܘܪܣܐ، ܚܕ ܦܠܢ مناسبة. ܡܕܝܢ ܪܒܝ، إذن ܐܘܪܚܐ ܕܨܠܝܒܐ، درب الصليب، ܐܝܬܢ ܓܘܗ ܚܕܟܡܐ ܣܘܟܠ̈ܐ، معاني، ܚܕܟܡܐ ܒܘܥܕ̈ܐ، أبعاد، ܦܓܪܢܝܐ ܘܪܘܚܢܝܐ. ܗܕܟ ܝܠܗ. ألم جسدي، ܐܝܢܐ ܗܪ ܒܕܗܝ ܥܕܢܐ ܐܝܬܢ ܚܕܟܡܐ معاني روحية ܒܝܠܦܚ ܡܢܝܗܝ. ܪܒܐ ܨܦܝܝ. ܪܒܝ ܩܫܐ ܐܝܫܝ، ܐܢ ܐܬܚ ܠܚܕܟܡܐ ܕܝܠܝܬ̈ܐ، تفاصيل، ܦܝܫܐ ܝܢܐ ܕܟܝܪ̈ܐ ܓܘ ܐܘܢܓܠܝܘܢ ܩܕܝܫܐ، ܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ، ܩܕܡ ܥܒܪܬܗ ܓܘ ܐܘܪܫܠܡ ܒܚܕܒܫܒܐ ܕܐܘܫܥܢܐ ܝܗܘܐ ܓܘ ܒܝܬ ܥܢܝܐ. ܚܕ ܡܢ ܥܒܕ̈ܐ ܡܩܘܕܫ̈ܐ، ܚܕ ܡܢ ܬܕܡܪ̈ܬܐ، ܥܓܒܘܝܬ̈ܐ، معجزات ܕܩܡ ܥܒܕ ܠܗܘܢ ܝܗܘܐ ܡܩܝܡܬܐ ܕܠܥܙܪ ܡܢ ܡܘܬܐ. ܟܕ ܡܛܝܐ ܝܠܗ ܘܐܪܒܥܐ ܝܘܡܢ̈ܐ ܠܥܙܪ ܝܠܗ ܡܝܬܐ. ܡܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܩܐ ܠܥܙܪ ܡܢ ܡܘܬܐ، ܝܠܗ ܕܐܟܝ ܩܝܡܬܐ ܕܩܡ ܩܢܚ ܠܗ ܐܚܢܢ ܡܗܝܡܢ̈ܐ ܒܩܝܡܬܐ ܕܡܪܢ ܡܢ ܒܝܬ ܡܝ̈ܬܐ ܒܝܘܡܐ ܕܚܕܒܫܒܐ؟ ܝܠܗ ܒܗܝ ܫܘܝܘܬܐ، ܒܗܘ ܣܘܟܠܐ، ܒܗܘ معنى؟ ܡܢܕܪܫ ܝܬܝ ܦܣܣܐ، ܚܕ ܚܫܚܬܐ ܒܥܝܢ ܚܕܟܐ، ܗܡܙܡ ܠܢ ܒܘܬ ܕܝܗ ܒܣ ܠܐ ܟܠܝܢ ܪܒܐ ܐܠܗ. ܒܘܬ ܚܫܐ. ܪܒܐ ܓܗ̈ܐ ܐܡܪ ܗܪܘܬܐ ܕܚܫܐ، ܨܘܡܐ ܝܠܗ ܚܫܐ. ܐܬܝ ܚܝܠܢܐ ܕܓܘ ܠܫܢܐ. ܐܢ ܦܠܛܬ ܚܫܐ ܦܠܛܐ ܚܣ، ܚܣ ܪܥܫܬܐ. ܐܚܢܢ ܪܥܫܬܐ ܝܥܢܝ. ܪܥܫܬܐ، ܗܐ، ܪܥܫܬܐ. ܐܚܢܢ ܐܝܡܢ ܕܒܨܝܡܚ ܒܪܥܫܐ ܒܚܕ ܡܢܕܝ، ܗܘ ܡܢܕܝ ܝܠܗ ܐܚܢܢ ܩܕ ܫܚܠܦܬܐ. ܐܦ ܥܪܘܒܬܐ ܕܚܫܐ، ܗܪ ܗܘ ܡܥܢܝܬܐ، ܠܐ ܝܠܗ حزن، ܐܠܐ، ܝܥܢܝ ܠܐ ܝܠܗ حزن ܒܗܘ معنى ܕܐܡܪܚ ܠܗ ܦܫܡܬܐ، ܝܥܢܝ ܠܐ، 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 باللهجة العامية. صح، ܝܠܗ ألم ܕܚܙܐ ܠܢ، ܝܠܗ ألم ܕܚܙܐ ܠܢ ܡܪܢ ܠܙܩܝܦܐ ܘܕܩܕ ܡܓܢܓܘܪܐ. ܐܝ ܚܪܬܐ ܝܠܗ ܐܚܢܢ ܝܘܚ ܒܪܥܫܐ ܒܚܕ ܩܘܡܬܐ، ܒܚܕ حدث ܕܗܘܝܐ ܝܠܗ ܩܕ ܡܪܢ ܗܘܝܐ ܝܠܗ ܦܪܘܩܐ ܩܐ ܘܡܦܫܛܚ ܠܗ ܒܠܫܢܐ ܥܪܒܝܐ الإحساس بالألم أو الشعور بالألم. الشعور بالألم والشعور في نفس الوقت بالفرح، ܐܝܡܐ فرح، ܗܘ ܕܡܫܝܚܐ ܫܩܠ ܠܗ ܚܛܝܬ̈ܐ ܕܟܠ ܥܠܡܐ ܩܡ ܦܚܠ ܠܗ. ܗܕܟ. ܒܣܝܡܐ ܠܕܗܝ ܡܢܗܪܬܐ ܪܒܝ، ܘܕܥܪܚ ܠܩܝܡܬܐ ܕܠܥܙܪ. ܩܝܡܬܐ ܕܠܥܙܪ. ܩܝܡܬܐ ܕܠܥܙܪ، ܒܐܡܪܐ ܝܠܗ ܓܘ ܚܕ ܥܘܢܝܬܐ، ܒܚܕ ܩܠܐ ܕܩܥܐ ܡܪܢ ܩܡ ܠܥܙܪ ܡܢ ܩܒܪܐ. ܘܗܘ ܩܠܐ ܐܚܪܢܐ ܕܩܪܐ ܩܝܡܝ ܟܠܗܘܢ ܥܢܝܕ̈ܐ. ܒܚܕ ܩܠܐ ܩܪܐ ܠܗ ܩܡ ܡܩܡ ܠܗ ܠܥܙܪ ܡܢ ܩܒܪܐ. ܘܩܠܐ ܐܚܪܢܐ ܕܩܪܐ ܡܩܡ ܠܗ ܟܠܗ ܥܢܝܕ̈ܐ. ܐܝܡܢ ܩܠܐ ܐܚܪܢܐ ܗܘ ܝܠܗ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܘܝܬܒ ܥܠ ܬܪܘܢܘܗ ܣܩܪܐ ܓܡܝܥ ܩܡ ܟܠܗ ܛܝܦ̈ܐ، ܕܝܟ ܝܠܗ ܟܬܝܒܬܐ ܓܘ ܐܘܢܓܠܝܘܢ ܕܡܬܝ. ܚܕ ܡܢܕܝ ܐܚܪܬܐ ܩܕ ܠܥܙܪ ܦܝܫ ܠܗ ܡܩܝܡܐ ܩܝܡܬܐ ܕܙܒܢܐ. ܐܝܢܐ ܐܚܢܝ ܩܝܡܬܢ ܬܗܘܝܐ ܐܒܕܝܢܝܬܐ. ܐܚܢܢ ܬܗܘܚ ܕܐܟܝ ܡܪܢ، ܡܪܢ ܐܢ ܠܐ ܩܝܡܝܬܘܢ ܠܝܬ ܠܘܟܘܢ ܣܗܡܐ ܥܡܝ، ܐܢ ܠܐ ܡܝܬܝܬܘܢ ܩܝܡܝܬܘܢ ܥܡܝ ܠܝܬ ܠܘܟܘܢ ܣܗܡܐ ܥܡܝ. ܦܐ ܐܚܢܢ ܐܝܡܢ ܕܐܟܝ ܕܡܪܢ ܡܝܬ ܠܗ ܘܩܡ ܠܗ ܫܘܚܠܦܐ، ܫܘܚܠܦܐ ܦܓܪܐ ܪܘܚܢܝܐ، ܗܪ ܗܕܟ ܐܚܢܢ ܐܝܡܢ ܕܡܝܬܚ، ܐܝܡܢ ܕܩܝܡܚ، ܦܝܫܚ ܫܘܚܠܦܐ. ܦܓܪܐ ܡܚܘܕܬܐ. ܡܚܘܕܬܐ. ܠܐ ܗܘܐ ܒܣܪܐ ܘܕܡܐ. ܣܒܒ ܐܚܢܝ ܐܝܟ ܡܪܐ ܩܝܡܬܐ ܓܘ ܚܘܓܐ ܕܩܝܡܬܐ، ܡܪܐ ܩܝܡܬܐ ܘܚܝ̈ܐ ܘܚܘܕܬܐ. القيامة والحياة والتجدد. تجدد ܡܘ ܝܠܗ؟ ܩܕ ܐܚܢܢ ܡܚܕܘܬܐ ܝܠܗ ܦܓܪܢ. ܠܐ ܝܠܗ ܗܘ ܦܓܪܐ ܩܕܡܝܐ. ܒܬܪ ܡܘܬܐ ܘܩܝܡܬܐ ܝܠܗ ܚܕ ܦܓܪܐ ܐܚܪܢܐ. ܘܐܝܐ ܩܝܡܬܐ ܕܠܥܙܪ ܐܝܟ ܕܐܡܪܢ ܝܗܘܐ ܩܝܡܬܐ ܕܙܒܢܐ. ܐܝܢܐ ܗܘ ܕܝܢ ܝܠܗ ܩܝܡܬܐ ܐܒܕܝܢܝܬܐ، ܘܝܠܗ ܩܝܡܬܐ ܘܬܘܬܐ ܡܢ ܝܡܝܢܐ ܕܐܠܗܐ. ܡܢ ܝܡܝܢܐ ܕܡܪܢ ܝܫܘܥ، ܡܢ ܝܡܝܢܐ ܕܐܠܗܐ. ܦܐ ܐܝܐ ܐܚܟܝ ܐܘܐ ܫܘܚܠܦܐ ܐܝܬ ܒܝܠ ܡܩܝܡܬܐ ܕܠܥܙܪ ܘܩܝܡܬܐ ܕܝܢ. ܘܚܕ ܡܢܕܝ ܐܚܪܢܐ، ܚܕ ܢܘܩܙܐ ܐܚܪܢܐ ܠܐܟܐ ܐܢܢܩܝܐ ܝܠܗ ܩܕ ܡܕܟܪܚ ܠܗ، ܩܕ ܩܝܡܬܐ ܕܠܥܙܪ ܝܗܘܐ ܚܕ ܫܪܪܬܐ ܩܐ ܒܪܢܫܘܬܐ، ܩܐ ܡܫܝܚܝ̈ܐ، ܕܠܐ ܗܘܝ ܓܘ ܕܗܘ ܫܟܘܬܐ، بأنه ܡܪܢ ܐܝܬ ܠܗ ܗܝ ܫܘܠܛܢܐ ܩܕ ܩܝܡܚ ܥܡܗ، ܩܕ ܡܩܝܡ، ܩܕ ܩܝܡܚ ܥܡܗ. ܐܝ ܚܪܬܐ، ܡܨܚ ܡܢܕܪܫ ܚܕ ܢܘܩܙܐ ܐܚܪܢܐ، ܚܕ ܟܟܠܚ ܟܣ ܕܐܘܐ ܢܘܩܙܐ، ܩܕ ܐܝ ܟܠܦܬ ܝܗܘܐ ܚܕ ܡܬܐ، ܝܥܢܝ ܡܬܐ ܚܕܟܐ ܪܚܩܐ ܗܘܐ، ܐܝܢܐ ܪܒܐ ܟܐ ܡܚܒܝ ܗܘܘ ܩܐ ܡܫܝܚܐ، ܗܘ ܫܝ ܡܚܒ ܗܘܐ ܠܗ، ܡܫܐ ܝܥܢܝ ܫܩܠܝ ܘܝܗܒܝ ܡܢ ܡܪܝܡ ܡܪܬܐ ܘܠܥܙܪ. ܗܐ، ܡܪܝܡ ܡܪܬܐ ܘܐܚܘܢܐ ܠܥܙܪ. ܦܐ ܐܟܐ ܡܚܙܘܝܐ ܝܠܗ، ܐܝܐ ܡܢ ܓܢܝ ܒܬ ܐܡܪܢܗ، ܝܥܢܝ ܝܠܗ رأي شخصي. ܡܢ ܓܢܝ ܩܕ ܐܚܢܢ ܐܝܡܢ ܕܡܚܒܚ ܠܡܫܝܚܐ، ܗܡܫܐ ܡܫܝܚܐ ܗܘ ܓܘܢ، ܗܡܫܐ ܡܫܝܚܐ ܗܘ ܓܘ ܒܝܬܘܬܢ، ܓܘ ܠܒܘ̈ܬܢ، ܗܝ ܥܕܢܐ ܚܛܪܓܡ ܝܠܗ ܩܝܡܬܢ، ܝܥܢܝ ܩܝܡܬܢ ܝܠܗ ܡܫܘܪܪܬܐ. ܕܐܟܝ ܕܒܘܩܪܗ ܐܡܝܪܗ ܗܐ ܐܢܐ ܐܬܘܚܐ ܠܐ ܡܝܬ ܗܘܐ ܐܚܘܢܝ. ܐܡܝܪܗ ܒܩܝܡ ܒܝܘܡܐ ܕܢܘܚܡܐ. ܚܕܐ ܓܗܐ ܐܚܪܬܐ ܒܘܩܪܗ ܐܡܝܪܗ، ܐܢ ܗܬܘ ܠܐܟܐ ܠܐ ܡܝܬ ܗܘܐ ܐܚܘܢܝ، ܘܗܕܝܐ ܫܝ ܡܨܬ ܡܩܡܬ ܠܗ. ܐܡܝܪܗ ܒܕܐܝܢ ܒܝܘܡܐ ܕܢܘܚܡܐ ܒܩܝܡ، ܒܣ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܚܝ̈ܐ ܘܫܪܪܐ. ܐܢܐ ܝܘܢ ܚܝ̈ܐ ܘܢܘܚܡܐ. الحياة والانبعاث. ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܐܢܐ ܝܘܢ ܡܢ ܕܡܗܡܢ ܒܝܝ ܐܦܢ ܡܝܬ ܒܬ ܚܝܐ، ܒܬ ܚܝܐ. ܘܡܢ ܕܗܘܐ ܚܝܐ ܘܡܗܡܢ ܒܝܝ ܗܠ ܐܒܕ بالضبط، ܒܬ ܚܝܐ. ܦܐܝܐ ܚܕ، ܕܐܟܝ ܕܐܡܪܬ، ܚܕ ܡܢܗܪܬܐ ܟܪܝܬܐ ܠܩܝܡܬܐ ܕܠܥܙܪ ܘܠܩܝܡܬܐ ܕܝܢ ܕܐܟܝ ܒܬ ܗܘܝܐ. ܐܢܝ ܝܠܗ ܡܣܘܝܢܬܐ ܕܚܝܠܘܟ. ܪܒܐ ܗܘܝܬ ܒܣܝܡܐ. ܘܢܘܩܙܐ ܕܐܡܪܘܟ ܡܩܠܣܘܬܘܟ ܐܢܗ ܝܠܗ ܚܝ̈ܐ، ܩܝܡܬܐ ܝܠܗ ܚܝ̈ܐ ܘܚܘܕܬܐ. ܐܚܢܢ ܐܦ ܓܘ ܡܒܪܟܬܐ ܕܥܐܕܐ ܕܩܝܡܬܐ ܬܐ ܐܘܚܕܕܐ، ܠܐ ܝܠܗ ܕܐܟܝ ܥܐܕܐ ܕܡܘܠܕܐ، ܠܐ ܐܡܪܚ ܥܐܕܘܟ ܒܪܝܟܐ. ܐܡܪܚ ܩܡ ܠܗ ܡܪܢ ܒܫܪܪܐ ܩܡ ܠܗ. ܕܪܩܘܒܠܢ ܡܓܘܒ ܠܢ ܩܝܡܬܐ ܘܚܝ̈ܐ ܘܚܘܕܬܐ ܥܠܝܟܘܢ. ܐܝܡܢ ܕܥܒܪܚ ܒܫܠܡܐ ܕܩܝܡܬܐ، ܚܕ ܒܬ ܐܡܪ ܩܝܡܬܐ ܕܡܪܢ، ܐܚܪܢܐ ܒܬ ܐܡܪ ܩܝܡܬܐ ܘܚܝ̈ܐ ܘܚܘܕܬܐ ܥܠܝܟܘܢ. ܝܥܢܝ ܩܢܬܐ ܐܢܐ ܩܝܡܬܐ ܘܚܝ̈ܐ ܘܚܘܕܬܐ ܩܢܬܐ ܒܬ ܕܝܐ. ܪܒܐ ܨܦܝܝ. ܪܒܝ ܩܫܐ ܐܝܫܝ ܡܝܩܪܐ، ܪܒܝ ܩܫܐ ܙܝܥܐ ܡܝܩܪܐ، ܣܘܕܐ ܒܣܝܡܐ ܝܠܗ ܒܡܠܘܐܐ ܕܗܝܡܢܘܬܐ ܘܦܪܣܐ ܕܩܝܡܬܐ ܡܫܒܚܬܐ ܕܡܪܢ. ܝܗܒܝܬܘܢ ܠܝ ܦܣܣܐ ܫܩܠܚ ܚܕ ܡܢܝܚܬܐ ܟܪܝܬܐ، ܚܕ ܦܨܘܠܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ ܘܒܬܪ ܗܕܟ ܒܬ ܕܥܪܚ ܥܡܘܟܘܢ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܐܗܐ ܬܦܩܬܐ ܕܝܠܢܝܬܐ ܕܦܝܫܐ ܝܠܗ ܦܪܝܫܬܐ ܩܐ ܦܘܪܣܐ ܕܥܐܕܐ ܪܒܐ ܕܩܝܡܬܐ ܕܡܪܢ، ܫܘܒܚܐ ܠܫܡܗ، ܟܕ ܐܪܚܢ ܝܠܗܘܢ ܬܪܝ ܟܗܢ̈ܐ ܡܩܠܣ̈ܐ ܡܢ ܟܗܢ̈ܐ ܕܥܕܬܐ ܟܠܕܝܬܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܕܝܫܬܐ. ܪܒܝ ܩܫܐ ܙܝܥܐ ܫܒܐ، ܡܢܕܪܫ ܓܘ ܣܗܡܐ ܬܪܝܢܐ ܕܐܗܐ ܬܦܩܬܐ ܕܝܠܢܝܬܐ ܫܘܪܝܐ ܗܘܐ ܥܡ ܡܩܠܣܘܬܘܟ، ܡܘܚܟܐ ܠܘܟ ܒܘܬ ܐܘܪܚܐ ܕܨܠܝܒܐ، درب الصليب، ܝܠܗ ܚܕ ܡܢ ܛܟܣ̈ܐ ܕܥܪܘܒܬܐ ܕܚܫܐ، ܥܪܘܒܬܐ ܕܚܫܐ. ܒܬܪ ܗܕܟ ܗܘܐ ܠܗ ܡܚܝܬܐ ܕܡܪܢ ܥܠ ܩܝܣܐ ܕܙܩܝܦܐ، ܘܟܕ ܡܪܢ ܝܗܘܐ ܥܠ ܩܝܣܐ ܕܙܩܝܦܐ، ܐܚܢܢ ܐܝܬܠܢ ܪܒܐ ܪܡܙ̈ܐ، ܝܗܘܐ ܒܢ ܡܢܗܪܚ ܗܘܐ ܠܗ ܘܒܪܝܢܬܐ ܝܠܗ ܕܚܙܝܢ̈ܐ ܡܝܩܪ̈ܐ ܐܝܬܠܗܘܢ ܚܕ ܬܚܡܢܬܐ ܒܘܬ ܕܝܗ، ܐܝܟ ܟܠܝܠܐ ܕܟܬܘ̈ܐ، ܐܝܟ ܪܘܡܚܐ ܕܦܝܫܐ ܝܠܗ ܡܚܝܐ ܠܕܦܢܐ ܕܡܪܢ ܘܗܘ ܥܠ ܩܝܣܐ ܕܙܩܝܦܐ. ܐܚܟܝ ܒܥܝܢ ܟܠܢ ܟܣ ܚܕ ܢܘܩܙܐ ܕܝܠܢܝܐ، ܟܣ نقطة معينة. ܡܩܘܚܬܐ ܕܝܠܗ ܡܩܘܘܚܐ ܠܗ ܡܪܢ ܩܕܡ ܕܡܐܬ ܒܦܓܪܐ، الموت الجسدي. ܡܩܘܘܚܐ ܝܠܗ، ܨܪܚܐ ܝܠܗ، ܐܝܠ ܐܝܠ ܠܡܢܐ ܫܒܩܬܢ؟ ܐܠܗܝ ܐܠܗܝ ܩܡܘ ܩܡ ܫܒܩܬ ܠܝ؟ ܐܠܗܐ ܒܒܐ ܫܒܩ ܠܗ ܠܡܠܬܐ ܕܝܗ ܕܝܗܘܐ ܫܘܕܪܐ ܩܐ ܦܪܩܬܐ ܕܒܪܢܫܐ؟ ܐܝܬܢ ܚܕ ܛܘܦܣܐ، ܚܕ ܣܘܟܠܐ، ܚܕ معنى، ܡܪܬ ܬܐܘܡܐ ܫܦܝܪ ܡܢܗܪܬ ܗܘܐ ܠܗ ܩܐ ܕܝܢ. أكيد ܐܠܗܐ ܠܐ ܫܒܩ ܠܗ ܠܝܫܘܥ، لأن ܐܘܢ ܓܘ ܕܩܪܝܬܐ ܕܐܘܢܓܠܝܘܢ ܩܕܝܫܐ ܕܩܪܚ ܠܗ، ܪܒܐ ܥܕܢܬ̈ܐ ܝܫܘܥ ܗܘܐ ܡܕܟܘܪܐ ܒܘܬ ܡܘܬܗ ܘܩܒܪܬܗ ܘܩܝܡܬܗ، ܘܪܒܐ ܥܕܢܬ̈ܐ ܐܬܝ ܗܘܐ ܠܗ فرص ܘܗܡܙܡܐ ܒܘܬ ܕܐܘܐ ܡܢܕܝ، إنه ܐܝ ܡܢܕܝ ܒܬ ܗܘܐ. ܘܪܒܐ ܐܝܬܢ ܓܘ ܟܬܒܐ ܩܕܝܫܐ ܥܬܝܩܐ، ܗܘܐ ܠܗ ܥܒܝܕܐ إشارة ܠܐܢܝ، ܐܢ ܝܠܗ ܓܘ ܣܦܪܐ ܕمزامير، ܐܢ ܝܠܗ ܠܗܡܙܡܬܐ ܕܚܕ ܡܚ ܐܫܥܝܐ ܘܐܪܡܝܐ ܢܒܝܐ، ܗܘܐ ܠܗ ܥܒܝܕܐ إشارة ܠܕܐܘܐ ܡܢܕܝ ܕܝܠܗ ܒܪܝܐ ܐܕܝܐ. ܘܝܫܘܥ ܗܘܢ ܓܘ ܗܡܙܡܝܬ̈ܗ ܚܕ ܝܘܡܐ ܠܐ ܡܦܪܫ ܠܗ ܓܢܗ ܡܢ ܐܠܗܐ ܒܒܗ. ܗܘܐ ܠܗ ܒܐܡܪܐ ܪܒܐ ܥܕܢܬ̈ܐ، ܐܢܐ ܘܒܒܝ ܚܕ ܝܘܚ. ܐܢܐ ܘܒܒܝ ܚܕ ܝܘܚ. ܠܐ ܝܘܚ ܬܪܝ. لكن ܐܕܝ، ܐܕ ܡܢܕܝ ܕܝܠܗ ܒܪܝܐ، إنه ܡܚܙܐ ܠܗ ܓܢܗ إنه ܝܠܗ ܒܪܢܫܐ ܕܚܩܘܬܐ ܒܟܡܠܘܬܐ، ܘܗܘܢ ܐܠܗܐ ܕܚܩܘܬܐ ܒܟܡܠܘܬܐ. ܐܕܝ ܝܠܗ ܬܘܕܝܬܢ ܡܫܝܚܝܬܐ، ܗܕܟ ܝܠܗ ܝܘܠܦܢܢ ܡܫܝܚܝܐ ܕܐܚܢܝ ܝܘܚ ܡܗܝܡܢ̈ܐ ܓܘ ܕܝܫܘܥ ܡܫܝܚܐ، ܐܘܢ ܝܠܗ ܬܢܝܬܐ ܕܐܠܗܐ ܦܝܫܐ ܒܪܢܫܐ. ܘܐܠܗܐ ܠܐ ܫܒܝܩ ܠܗ ܬܘ ܝܫܘܥ ܠܚܘܕܗ، ܠܡ ܬܘܪܡܬܝ ܚܝܐ ܝܠܗ، لكن ܐܠܗܐ ܒܥܐ ܠܗ ܝܫܘܥ ܥܒܕ ܠܗ ܕܒܚܐ ܒܕܠ ܚܛܝܬ̈ܐ ܕܒܢܝ̈ܢܫܐ. ܓܪܓ ܐܘܢ ܗܘܐ ܗܘܐ ܠܐܕܡ ܣܝܒܪܢܘܬܐ، ܘܥܒܪ ܓܘ ܥܕܒܐ ܕܦܓܪܐ ܫܩܠ، ܘܡܝܬ ܪܫ ܩܝܣܐ ܕܨܠܝܒܐ، ܡܘܬܐ ܕܦܓܪܐ، ܘܡܘܚܙܐ ܠܗ ܬܐ ܒܢܝ̈ܢܫܐ ܦܝܫ ܠܗ ܕܒܚܐ ܒܕܠ ܚܛܝܬ̈ܐ ܕܟܠܗ ܒܪܢܫܘܬܐ، ܐܢ ܕܗܘ ܙܒܢܐ ܘܐܢ ܫܘܪܐ ܘܗܠ مستقبل ܗܡܝܢܐ. ܦܐ ܐܝ ܡܢܕܝ مستمر. ܦܐ ܐܠܗܐ ܠܐ ܫܒܝܩ ܠܗ ܠܝܫܘܥ، ܠܐ ܝܗܘܐ ܫܒܝܩܗ، معناه ܕܫܒܩܐ، إنه ܫܒܩ ܠܗ ܟܐ ܟܝܢܐ ܐܠܗܝܐ ܐܡ ܗܘܐ ܠܗ، ܟܐ ܟܝܢܐ ܒܪܢܫܝܐ ܝܫܘܥ ܒܫܩܠܐ ܝܠܗ ܐܘܐ ܝܘܩܪܐ ܕܚܫܐ، ܘܒܩܛܥܢܐ ܝܠܗ، ܘܗܕܟ ܗܡܙܘܡܐ ܝܠܗ ܡܚܕܝܓܐ ܕܚܕ ܒܪܢܫܐ. ܡܚܕܝܓܐ ܕܚܕ ܒܪܢܫܐ اعتيادي ܝܠܗ ܗܡܙܘܡܐ ܒܩܛܥܢܐ ܝܘܩܪܐ ܕܚܫܐ، ولهذا يعني ܗܘܐ ܠܗ ܒܐܡܪܐ: ܐܠܗܝ، ܐܠܗܝ، ܬܡܗܐ ܟܡ ܫܒܩܬܝ. ܐܝܡܢ، ܐܘܢ ܕܒܪܘܢܐ ܕܡܪܝܐ، ܟܒܥܐ ܒܪܘܢܐ ܗܘܐ ܕܒܚܬܐ. ܗܪ ܒܐܗܐ ܣܘܟܠܐ ܪܒܝ، ܗܪ ܒܐܗܐ معنى ܕܩܡ ܡܢܗܪܬ ܠܗ، ܗܘܝܬ ܒܣܝܡܐ ܪܒܐ. ܡܨܚ ܓܫܡܢܚ ܠܗ ܐܢ جسد ܐܢ ܕܥܪܚ ܚܕܟܡܐ ܩܕܡ ܕܒܩܬܐ ܕܡܪܢ ܒܬܪ ܦܨܚܐ ܕܚܡܫܒܫܒܐ، ܓܘ بستان جثسيماني، ܕܝܠܗ بستان ܕܙܝܬܐ، ܕܝܠܗ ܡܨܠܘܝܐ: ܝܐ ܒܒܐ، ܐܢ ܡܨܬ ܡܥܒܪܬ ܠܗ ܠܝ ܐܘܐ ܟܣܐ، ܐܝܢܐ ܘܠܐ ܕܗܘܐ ܪܙܝܘܟ. لكن ܠܐ ܚܕܝܓܐ ܕܥܓܒܘܢܝ، ܐܠܐ ܚܕܝܓܐ ܕܥܓܒܘܢܘܟ. ܗܪ ܗܘ ܡܥܢܝܐ ܝܠܗ، ܗܪ ܗܘ ܣܘܟܠܐ ܐܝܐ ܝܠܗ ܙܒܘܢܘܬܐ ܕܐܢܫܘܬܐ ܕܝܢ ܐܚܢܢ ܒܪܢܫܐ. ܘأكيد ܐܠܗܐ ܒܥܐ ܠܗ ܗܘ ܡܢܕܝ، ܐܝ ܡܕܒܪܢܘܬܐ ܕܐܠܗܐ ܗܘܐ ܬܐ ܗܘ ܒܪܢܫܐ، ܒܪܘܢܗ ܝܫܘܥ ܡܫܝܚܐ ܦܐܫ ܕܒܚܐ. ܒܪܘܢܐ ܕܐܠܗܐ ܐܬܐ ܠܗ ܦܐܫ ܕܒܚܐ ܒܕܠ ܚܛܝܬ̈ܐ ܕܒܢܝ̈ܢܫܐ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܗܠ ܕܕܒܚ ܠܗ ܒܪܘܢܗ ܝܚܝܕܝܐ، ܩܕ ܟܠ ܡܢ ܕܗܡܢ ܒܝܗ ܠܐ ܡܝܬ ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܡܝܢ. ܒܣܝܡܐ ܪܒܝ. ܪܒܝ ܩܫܐ ܐܝܫܝ ܕܘܝܕ، ܒܬܪ ܩܝܡܬܐ ܕܡܪܢ ܡܫܒܚܬܐ، ܘܩܕܡ ܣܩܬܐ ܠܫܡܝܐ، ܠܦܘܬ ܗܝܡܢܘܬܐ ܡܫܝܚܝܬܐ، ܦܝܫ ܠܗ ܓܠܝܐ ܩܐ ܬܠܡܝ̈ܕܐ، ܙܘܕܐ ܡܢ ܚܕ ܓܗܐ، ܙܘܕܐ ܡܢ ܚܕ ܫܘܦܐ، ܙܘܕܐ ܡܢ ܚܕ ܣܘܕܐ، ܠܡܬܚܐ ܕ40 ܝܘܡܢ̈ܐ. ܡܘܕܝ ܗܘܐ ܣܘܟܠܐ، ܡܘܕܝ ܗܘܐ ܡܥܢܝܐ، ܡܘܕܝ ܝܢܐ ܐܢ مفاهيم ܕܡܨܚ ܐܚܢܢ ܡܗܝܡܢ̈ܐ ܕܩܢܚ ܠܗܘܢ ܡܢ ܕܐܢܝ ܓܠܝܬ̈ܐ ܘܐܡܪܚ ܠܗܘܢ ܒܠܫܢܐ ܥܪܒܝܐ الظهورات؟ ܡܝܩܪܐ ܪܒܝ ܫܠܝܡܘܢ، ܗܠܒܬ ܐܘܐ ܚܕ ܒܘܩܪܐ ܝܠܗ ܐܢܢܩܝܐ ܩܕ ܟܠܚ ܐܠܗ. ܐܠܗܐ ܪܒܐ ܝܠܗ ܝܗܒܐ ܒܘܬ ܒܪܢܫܘܬܐ، ܐܠܗܐ ܩܡ ܒܪܐ ܠܗ ܒܪܢܫܐ، ܡܢ ܚܘܒܐ ܩܡ ܒܪܐ ܠܗ ܒܪܢܫܐ. ܐܝܬ ܗܘܐ ܠܗ ܡܠܬܐ ܡܬܘܡܝܬܐ ܠܟܣܠܗ ܗܠ ܐܡܪܐ ܝܠܗ ܒܚܪܬܐ ܕܙܒܢܐ، في آخر الأزمنة ܡܫܘܕܪ ܒܪܘܢܗ ܝܚܝܕܝܐ، ܩܕ ܠܐ ܫܘܐ ܒܪܢܫܘܬܐ، ܩܕ ܗܘܐ ܦܪܘܩܐ، ܝܥܢܝ ܕܥܒܕܚ ܠܗ ܪܒܐ ܚܕܟܡܐ ܒܩܕܝܡܘܬܐ ܒܬ ܐܡܪܚ ܠܗ. ܡܪܢ ܩܘܒܠ ܠܗ ܚܫܐ ܠܙܩܝܦܐ، ܩܘܒܠ ܠܗ ܚܫܐ، ܩܡ ܡܬܒܝ ܠܗ ܓܘ ܩܒܪܐ، ܩܡ ܠܗ، ܠܐ ܗܘܐ، ܝܥܢܝ، ܕܐܟܝ ܕܐܡܪܚ، منطق ܗܪ ܗܝ ܥܕܢܐ ܣܩ ܠܫܡܝܐ. ممكن ܝܠܗ ܪܒܐ ܐܢܫ̈ܐ ܕܐܡܪܝ ܠܐ ܝܠܗ ܩܝܡܐ، ܐܢܫ̈ܐ، ܝܥܢܝ، ܠܐ ܗܡܢܝ ܗܘܘ. ܐܢܐ 40 ܝܘܡܢ̈ܐ ܕܦܝܫ ܠܗ ܠܐܪܥܐ، ܡܘܚܙܐ ܠܗ ܓܢܗ ܒܪܒܐ ܫܘܦܢ̈ܐ، ܒܪܒܐ ܦܨܠܐ، ܒܪܒܐ ܬܗܪ̈ܐ، ܕܡܝܬܐ ܩܡ ܡܚܙܐ ܠܗ ܓܢܗ، ܝܗܘܐ ܩܐ ܡܙܒܛܬܐ ܩܕ ܡܪܢ ܩܡ ܠܗ ܡܢ ܒܝܢ ܡܝ̈ܬܐ، ܫܘܚܠܦܐ ܩܕ ܐܚܢܢ ܩܢܚ ܩܝܡܬܐ ܘܚܝ̈ܐ ܘܚܘܕܬܐ. ܪܒܐ ܒܚܙܚ ܠܗ ܓܘ ܪܒܐ ܫܘܦܢ̈ܐ، ܐܝ ܚܫܒܝ ܗܘܘ ܩܕ ܗܘܐ ܚܕ ܡܠܟܐ ܐܪܥܢܝܐ، ܕܐܟܝ ܝܡܐ ܕܒܢܘܢ̈ܐ ܕܙܒܕܝ، ܐܡܪ ܩܐ ܕܐܢܐ ܩܕ ܝܬܒ ܡܢ ܝܡܝܢܟ ܡܢ ܣܡܠܟ ܓܘ ܡܠܟܘܬܘܟ. ܪܒܐ ܫܘܦܢ̈ܐ ܐܚܪ̈ܢܐ ܠܐ ܝܠܗ ܥܕܢܐ ܕܡܬܚܪܚ ܠܗ، ܥܕܢܐ ܕܡܬܚܪܚ ܠܗ، ܩܕ ܪܒܐ ܐܝܬ ܗܘܐ ܫܟܘܬܐ ܩܐ ܐܢܫ̈ܐ، ܩܕ ܡܫܝܚܐ ܒܬ ܗܘܐ ܚܕ ܡܠܟܐ ܐܪܥܢܝܐ، ܠܐ ܗܘܐ ܚܕ ܡܠܟܐ ܫܡܝܢܝܐ. ܦܐ ܐܝܡܢ ܕܩܡ ܠܗ ܡܢ ܒܝܢ ܡܝ̈ܬܐ، ܣܢܝܩܬܐ ܗܘܐ ܩܕ 40 ܝܘܡܢ̈ܐ ܦܝܫܐ، 40 ܐܡܪܢ ܐܝܐ رقم ܕ40 ܐܝܬ ܠܗ رمز ܦܪܝܫܐ. 40 ܨܡ ܠܗ ܐܘܐ، 40 ܗܕܟܐ، 40 ܦܝܫ ܠܗ ܓܘ ܒܪܝܐ، 40 ܕܘܝܕ 40 ܫܢ̈ܐ ܚܟܡ ܠܗ ܒܬܪ ܗܕܐ. ܦܐ ܐܝܐ رقم ܕ40 ܐܝܬ ܠܗ ܚܕ ܡܥܢܝܐ ܦܪܝܫܬܐ ܕܓܢܗ. ܦܝܫ ܠܗ 40 ܝܘܡܢ̈ܐ، ܡܢ ܕܐܢܐ 40 ܝܘܡܢ̈ܐ ܡܘܚܙܐ ܠܗ ܓܢܗ ܩܕ ܡܫܪܪ ܗܘܐ ܕܐܢܐ ܩܡ ܠܝ ܡܢ ܒܝܢ ܡܝ̈ܬܐ، ܘܕܐܣܩ ܗܘܐ ܠܫܡܝܐ ܩܕ ܗܘܐ ܗܘܐ ܓܘܪܐ ܕܟܗܢ̈ܐ ܓܘ ܫܡܝܐ ܩܕ ܡܫܕܪ ܗܘܐ ܪܘܚܐ ܕܩܘܕܫܐ، ܒܬܪ 40 ܝܘܡܢ̈ܐ ܡܫܕܪ ܪܘܚܐ ܕܩܘܕܫܐ، ܘܪܘܚܐ ܕܩܘܕܫܐ ܩܕ ܦܠܚ ܓܘܗ ܘإلى آخره. ܦܐ ܒܫܩܠܚ ܚܕܟܡܐ ܡܢ ܕܐܢܐ، ܐܢܐ ظهورات، ܐܢܐ ܡܚܙܝܬ̈ܐ ܕܩܡ ܡܚܙܐ ܠܗ ܓܢܗ، ܝܗܘܐ ܩܕ ܥܕܢܐ ܕܬܠܡܝ̈ܕܐ ܝܗܘܐ ܓܘ ܚܕ ܐܘܢܐ، ܚܕ ܒܠܚܢܐ، ܟܠܐ ܠܗ ܒܝܢܐ ܬܪܝ ܦܠܓܝ، ܬܐܘܡܐ ܠܐ ܝܗܘܐ ܡܢܝܗܝ، ܐܡܝܪܗ ܫܠܡܐ ܥܡܘܟܘܢ، ܩܡ ܡܚܙܐ ܠܗ ܓܢܗ ܘܐܚܪܢܐ ترتيبات ܐܝܬ ܗܘܐ. ܩܐ ܚܕܒܫܒܐ ܕܒܬܪ ܡܢܗ ܐܝܬ ܗܘܐ ܟܠ ܚܕ ܚܕܒܫܒܐ ܓܡܥܝܬܐ ܐܝܬ ܗܘܐ. ܬܠܡܝܕܐ ܐܡܝܪܗ ܩܐ ܡܫܝܚܐ، ܩܐ ܬܐܘܡܐ ܐܡܝܪܗ ܩܡ ܚܙܚ ܠܗ، ܩܡ ܚܙܚ ܠܗ ܡܫܝܚܐ. ܬܐܘܡܐ ܫܠܝܚܐ ܕܝܠܗ ܚܕ ܡܢ 12. ܐܡܝܪܗ ܠܐ ܚܙܢ ܐܢܐ ܒܥܝܢܝ ܠܐ ܗܡܢܢ. ܦܐ ܪܒܐ ܓܗ̈ܐ ܩܪܚ ܠܗ ܬܐܘܡܐ شكوك، ܝܥܢܝ ܡܫܟܟ ܗܘܐ، ܒܣ ܬܐܘܡܐ ܝܗܘܐ ܩܕ ܡܙܒܛ ܗܘܐ ܩܐ ܕܝܢ ܕܡܪܢ ܩܡ ܠܗ ܡܢ ܒܝܢ ܡܝ̈ܬܐ، ܒܬܪ ܕܩܡ ܠܗ ܩܡ ܚܙܐ ܠܗ ܘܝܗܘܐ ܫܘܚܠܦܐ ܘܣܩ ܠܗ ܠܫܡܝܐ. ܦܐ ܚܕܒܫܒܐ ܕܒܬܪ ܡܢܗ، ܗܪ ܕܐܟܝ ܕܝܗܘܐ ܓܡܝܥܐ ܡܪܢ ܟܠܐ ܠܗ ܒܝܢܬܝܗܝ، ܐܡܝܪܗ ܫܠܡܐ ܥܡܘܟܘܢ، ܐܡܝܪܗ ܬܐܘܡܐ، ܗܒܠܝ ܐܝܕܘܟ، ܗܒܠܝ ܐܝܕܘܟ. ܡܘܚܙܐ ܠܗ ܫܘܦܢܐ، ܐܝ ܝܗܘܐ ܗܘܐ ܚܕ ܡܙܒܛܬܐ ܩܕ ܝܠܗ ܡܚܝܐ ܠܙܩܝܦܐ، ܝܠܗ ܡܘܬܒܐ ܓܘ ܩܒܪܐ، ܡܘܟ ܩܒܪܐ ܝܠܗ ܩܝܡܐ ܘܕܣܩ ܠܫܡܝܐ. ܗܠ ܘܡܢܕܪܫ ܐܝܬܠܢ ܚܕ ܛܘܦܣܐ ܐܚܪܢܐ، ܬܠܡܝܕ̈ܐ ܥܡܐܘܣ. ܩܕܡ ܕܐܘܐ ܛܘܦܣܐ ܪܒܝ، ܝܗܒܬ ܠܝ ܦܣܣܐ ܒܘܬ ܡܠܘܐܐ ܕܬܐܘܡܐ ܕܝܠܗ ܒܐܡܪܐ ܚܙܝ ܘܡܗܝܡܢ. ܒܪ ܡܪܝ ܘܐܠܗܝ. ܐܝܢܐ ܛܘܒܐ ܠܐܢܝ ܕܡܗܝܡܢܝ ܘܠܐ ܚܙܐ ܠܗܘܢ. ܐܡܝܪܗ ܥܕܢܐ ܕܩܡ ܚܙܐ ܠܗ ܐܡܝܪܗ ܡܪܝ ܘܐܠܗܝ، ܐܡܝܪܗ ܬܐܘܡܐ ܐܬ ܚܙܐ ܠܘܟ ܗܡܢܘܟ. ܛܘܒܐ ܠܕܐܢܝ ܕܠܐ ܚܙܝ ܘܗܡܢܝ. ܚܙܝ ܟܡܐ ܡܙܒܛܬܐ. ܣܒܒ ܡܕܥܝܬܐ ܕܗܝܡܢܘܬܐ ܓܘ ܕܝܬܩܐ ܚܕܬܐ، تعريف الإيمان، ܐܘܐ ܝܠܗ، ܡܗܡܢܚ ܡܢܕܝ ܕܠܐ ܝܘܚ ܚܙܝܐ ܠܗ ܐܝܬ، ܘܡܢܕܝ ܕܣܒܪܢ ܝܠܗ ܒܝܗ ܒܬ ܦܐܫ ܬܘܡܡܐ. ܗܠܒܬ ܐܢ ܐܬܚ ܐܠܗܐ ܐܦ ܚܕ ܠܐ ܝܠܗ ܚܙܝܐ ܠܐܠܗܐ. ܒܣ ܟܠܢ، ܐܝܟ ܕܐܡܪܚ إيمان مطلق ܝܠܗ ܒܐܠܗܐ. ܝܥܢܝ ܪܒܐ ܡܢܕܝܢ̈ܐ نسبي ܝܠܗ، ܐܝܢܐ إيمان ܒܐܠܗܐ ܐܘ ܕܝܠܗ ܡܗܘܡܢܐ ܝܠܗ إيمان مطلق. ܘܕܠܐ ܚܙܝܐ ܠܗ ܡܙܒܛܬܐ ܝܗܘܐ ܣܢܝܩܬܐ ܩܐ ܕܐܢܝ ܕܝܗܘܘ ܒܫܟܘܬܐ ܘܗܪ ܕܗܝ ܥܕܢܐ. ܘܠܐ ܩܣ ܐܚܟܝ ܩܐ ܬܐܘܡܐ، ܥܕܢܐ ܕܐܡܝܪܗ ܡܪܝ ܘܐܠܗܝ، ܐܡܝܪܗ ܐܬ ܚܙܐ ܠܘܟ ܗܡܢܘܟ، ܛܘܒܐ ܠܐܢܝ ܕܠܐ ܚܙܝ ܗܡܢܝ، ܛܘܒܐ ܐܠܢ ܐܚܢܢ ܕܠܐ ܚܙܝ ܗܡܢܚ ܠܗ. ܬܠܡܝܕ̈ܐ ܕܥܡܐܘܣ. ܡܢܕܪܫ ܬܠܡܝܕ̈ܐ ܥܡܐܘܣ ܕܝܗܘܘ ܒܓܘܓܐ ܒܐܘܪܚܐ ܘܒܫܝܡܐ ܘܗܡܙܘܡܐ ܘܐܝܬ ܗܘܐ ܚܕ ܘܗܕܟܐ ܘܦܝܫ ܠܗ ܡܚܝܐ ܠܙܩܝܦܐ ܘܡܘܬܒ ܠܗ ܓܘ ܩܒܪܐ ܘܗܕܟܐ ܐܢܝ ܒܝܢܬܝܗܝ ܒܫܝܡܐ ܒܥܝ ܡܛܝ ܚܕ ܡܬܐ. ܐܝܡܢ ܕܡܛܐ ܠܗ ܠܬܐ ܡܛܐ ܠܗ ܐܠܝܗܝ. ܐܡܝܪܗ ܦܘܫ ܡܢܢ، ܣܒܒ ܝܘܡܐ ܒܓܢܝܐ ܝܠܗ ܠܐ ܟܐ ܒܬ ܐܙܠ. ܗܘ ܗܪ ܢܝܫܐ ܕܝܗ ܝܠܗ ܩܕ ܡܚܙܐ ܓܢܗ، ܩܕ ܡܙܒܛ ܐܢܐ ܝܘܢ. ܙܐ ܐܢܐ ܚܙܝ، ممكن ܚܙܝ ܠܗܘܢ ܩܕܡ ܥܕܢܐ، ܒܣ ܠܐ ܒܝܕܥܝܐ ܣܒܒ ܦܓܪܐ ܡܫܘܚܠܦܐ ܝܗܘܐ. ܗܪ ܗܕܟܐ ܐܚܢܢ ܒܬܪ ܩܝܡܬܐ ܒܬ ܫܚܠܦܚ. ܥܒܪ ܬܝܒ ܠܗ ܡܢܗ ܗܘܐ ܠܗ ܗܡܙܘܡܐ ܠܗ ܒܣ ܟܬܒ̈ܐ ܘܒܣ ܢܒܝ̈ܐ ܘܒܣ ܕܘܝܕ ܘܒܣ ܡܘܫܐ، ܠܐ ܝܗܘܐ ܦܪܡܘܝܐ ܠܗ. ܗܠ ܡܘܬܒ ܠܗ ܐܝܟܠܐ، ܥܕܢܐ ܕܒܘܪܟ ܠܗ ܠܚܡܐ، ܗܝ ܥܕܢܐ ܦܬܚ ܠܗ ܥܝܢܬܝܗܝ ܘܩܡ ܦܪܡܝ ܠܗ ܕܝܠܗ ܐܬܝܐ ܡܪܢ ܐܢܐ ܟܠܗ ܝܗܘܐ ܛܘܦܣܐ ܘܝܗܘܐ ܘܐܝܬ ܛܘܦܣܐ ܐܚܪܢܐ، ܐܝܬ ܚܕ ܟܬܒܐ ܝܠܗ ܡܚܙܘܝܐ ܐܢܐ ظهورات المسيح، ممكن ܙܘܕܐ ܠ12 ܐܢ ܠܐ ܗܘܢ ܓܠܛܐ، ܙܘܕܐ ܠ12 ܝܠܗ، ܡܬܚܐ ܕܐܢܐ 40 ܝܘܡܢ̈ܐ ܩܡ ܡܚܙܐ ܠܗ ܓܢܗ ܡܫܝܚܐ ܩܐ ܬܠܡܝܕ̈ܐ، ܘܗܘ ܗܘܐ ܠܗ ܚܕ ܬܪܓܡܬܐ ܚܕ ܫܘܦܐ ܫܩܠ ܠܗ ܩܝܡܬܐ، ܘܟܣ ܚܕܟܡܐ ܐܢܫ̈ܐ ܦܝܫ ܠܗ ܓܠܝܐ ܐܝܟ ܕܝܠܗ ܡܝܬܐ، ܡܘܬܒܐ ܓܘ ܩܒܪܐ ܘܩܝܡܐ، ܘܒܬܪ ܗܕܟ ܝܘܡܐ ܕ40 ܩܡ ܚܙܝ ܠܗ ܣܩ ܠܗ ܠܫܡܝܐ. ܐܡܝܢ. ܒܣܝܡܐ ܪܒܝ. ܬܡܐ ܗܘܐ ܡܫܠܛܐ ܥܠ ܟܠܢ، ܩܕ ܡܫܕܪܢ ܪܘܚܐ ܕܩܘܕܫܐ، ܡܫܘܕܪ ܪܘܚܐ ܕܩܘܕܫܐ ܒܝܘܡܐ ܕܢܘܚܡܐ ܕܐܬܐ ܘܒܬ ܡܢܚܡ ܠܢ، ܒܬ ܡܩܝܡ ܠܢ، ܡܟܠܐ ܡܢ ܝܡܝܢܐ. ܐܡܝܢ. ܒܣܝܡܐ ܪܒܝ ܠܕܐܝܐ ܡܢܗܪܬܐ. ܪܒܝ ܩܫܐ ܙܝܥܐ، ܩܕ ܗܘܐ ܝܥܢܝ ܕܘܪܫܐ ܣܘܕܐ ܩܕ ܗܘܐ ܦܬܝܚܐ، ܝܥܢܝ ܐܢܐ ܩܕ ܡܫܢܢ ܚܕ ܒܘܩܪܐ ܐܚܪܢܐ. ܡܚܘܒܐ ܕܡܙܝܕܝܬ ܚܕ ܡܢܕܝ ܓܘ ܕܐܘܐ ܣܪܢܐ، ܓܘ ܕܐܘܐ محور ܕܗܡܙܡ ܠܢ ܕܡܘܢܗܪܐ ܪܒܝ ܩܫܐ ܓܘܗ، ܐܝܬ ܠܘܟ ܚܕ ܡܙܝܕܬܐ؟ ܒܣܝܡܐ ܪܒܝ ܩܫܐ، ܗܡܙܡ ܠܝ ܒܘܬ ܩܝܡܬܐ ܘظهورا، ܝܥܢܝ ܡܚܙܘܝܬ̈ܐ ܕܦܝܫ ܠܗ ܚܙܝܐ ܓܘܗ ܒܬܪ ܡܐ ܕܩܡ ܠܗ ܡܢ ܒܝܢ ܡܝ̈ܬܐ ܡܢ ܩܒܪܐ، ܝܥܢܝ ܝܫܘܥ ܡܫܝܚܐ. ܗܕܐ، لكن ܐܘܐ ܠܐ ܝܗܘܐ ܡܐ ܐܚܢܢ ܫܩܠܚ ܠܗ، ܝܥܢܝ أكيد ܡܫܘܚܠܦ ܠܗ. ܦܝܫ ܠܗ ܚܕ ܒܪܢܫܐ ܐܚܪܢܐ، ܝܥܢܝ ܚܕ ܦܓܪܐ ܡܚܘܕܬܐ. بالضبط. ܦܐ، ܘܡܪܝ ܦܘܠܘܣ ܝܐܡܪ ܐܢ ܠܐ ܗܘܐ ܩܝܡܐ ܡܪܢ، ܒܛܠܬܐ ܒܗܘܝܐ ܗܝܡܢܘܬܢ. ܒܛܠܬܐ. تمام. ܦܐ ܗܡܙܡܬܐ ܕܡܪܝ ܦܘܠܘܣ ܝܠܗ. ܦܐ ܟܘܕ ܩܡ ܠܗ ܡܪܢ ܦܝܫ ܠܗ ܙܒܝܬܐ ܐܕܝ ܗܝܡܢܘܬܐ. ܘܩܝܡܬܐ ܕܡܪܢ، ܝܥܢܝ ܟܘܕ ܒܐܙܠܐ، ܒܚܙܝܐ ܩܒܪܐ ܣܦܝܩܬܐ، ܝܥܢܝ ܐܚܢܝ ܕܐܟܝ ܡܙܒܛܚ ܠܗ، ܝܥܢܝ ܠܝܬ داعي ܝܘܚ أدلة وبراهين ܠܚܕ ܡܢܕܝ ܕܝܠܗ ܒܚܝܐ، ܕܐܟܝ ܐܠܗܐ ܩܒܠ ܚܕ ܡܢܕܝ ܗܘܐ ܒܚܝܐ ܦܐܫ ܛܡܝܪܐ ܬܚܬ ܐܪܥܐ؟ ܪܘܚܐ ܕܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܒܚܝܐ. ܪܘܚܐ ܕܐܠܗܐ ܕܐܟܝ ܦܐܫ ܬܚܬ ܐܪܥܐ؟ ܡܢܕܝ ܕܗܘܐ ܡܝܬܐ ܦܐܫ ܬܚܬ ܐܪܥܐ. لكن ܡܢܕܝ ܕܝܠܗ ܒܚܝܐ ܠܐ ܦܐܫ ܬܚܬ ܐܪܥܐ، ܦܐܫ ܪܫ ܐܪܥܐ. ܚܕ ܡܢܗ ܡܢܝ ܝܠܗ؟ ܡܪܢ ܝܫܘܥ ܡܫܝܚܐ. ܐܡܝܢ. ܪܒܝ ܩܫܐ ܙܝܥܐ، ܗܕܝܐ ܥܐܕܐ ܕܩܝܡܬܐ ܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܡܪ̈ܢܝܐ ܓܘ ܥܕܬܐ، ܝܠܗ ܚܕ ܥܐܕܐ ܪܒܐ، ܐܝܬܠܗ ܕܐܟܝ ܕܐܡܝܪܝ ܒܫܘܪܝܐ، ܕܐܟܝ ܕܐܡܝܪܝ ܘܕܐܟܝ ܕܡܘܢܗܪܐ ܠܘܟܘܢ ܩܠܣܘܬܘܟܘܢ، ܐܝܬܠܗ ܚܕܟܡܐ ܡܫܩܠܐ مراحل، ܐܝܬܠܗ ܚܕܟܡܐ ܡܫܪܝܬܐ محطات، ܐܝܬܠܗ ܚܕܟܡܐ ܛܟܣ̈ܐ، ܗܠ ܕܡܛܝܚ ܠܚܕܒܫܒܐ ܕܩܝܡܬܐ ܪܙܐ ܩܕܝܫܐ. ܗܕܪܬܢ ܐܚܢܢ ܡܗܝܡܢ̈ܐ، ܗܕܪܬܐ ܕܡܗܝܡܢ̈ܐ ܩܐ ܕܐܢܝ ܛܟܣ̈ܐ ܝܠܗ ܚܕ ܡܢܕܝ ܐܢܢܩܝܐ، مهم، ܚܕ ܡܢܕܝ ܒܣܝܡܐ، ܚܕ ܡܢܕܝ ܛܒܐ، ܝܠܗ ܚܕ ܡܢ ܐܣ̈ܐ ܕܗܝܡܢܘܬܐ. ܘܗܪ ܗܕܟ ܐܦ ܡܙܝܚܬܢ ܩܐ ܕܐܘܐ ܥܐܕܐ، ܡܣܩܠܬܐ ܕܓܢܢ، ܚܫܬܐ ܟܣ ܚܕܕ̈ܐ، ܒܪܟܬܐ، ܐܝܬܠܢ ܚܕܟܡܐ ܥܝܕ̈ܐ، تقاليد، ܕܐܟܝ ܓܘ ܡܘܠܕܐ ܐܝܬܠܢ ܐܝܠܢܐ ܕChristmas، ܓܘ ܩܝܡܬܐ ܐܝܬܠܢ ܒܝܐ. ܐܢܝ ܝܢܐ ܐܡܪܚ ܐܝܟ ܛܟܣܐ، ܝܠܗ ܪܒܐ ܐܢܢܩܝܐ، ܛܟܣܐ ܥܕܬܢܝܐ ܘܒܣܝܡܐ ܘܐܢܢܩܝܬܐ ܝܠܗ ܡܫܪܟܚ ܓܘܗ، ܘܐܝܟ ܚܕܟܡܐ ܥܝܕ̈ܐ ܟܢܘܫܝ̈ܐ، تقاليد اجتماعية. ܒܥܝܢ ܟܠܢ ܡܢܕܪܫ ܐܦ ܟܣ ܣܘܟܠ̈ܐ ܪ̈ܘܚܢܝܐ، المعاني الروحية للقيامة، وليس ليوم الأحد، للقيامة كمبدأ عام. ܐܪܐ ܐܢܐ ܫܩܠܝܐ ܗܘܐ ܕܝ تعامل ܕܝܝ مع القيامة ܗܘܝܐ ܐܚܟܝ ܒܝܘܡܐ ܕܨܘܡܐ ܪܒܐ ܘܥܐܕܐ ܕܩܝܡܬܐ، ܝܢ ܓܘ ܟܠܗ ܫܢܬܐ ܘܓܘ ܟܠܗ ܚܝ̈ܝ. ܐܢܝ ܣܘܟܠ̈ܐ ܪ̈ܘܚܢܝܐ ܡܛܐ ܡܫܦܝܪ ܡܢܗܪܬ ܗܘܐ ܠܢ ܒܘܬ ܕܝܗ. ܐܚܢܝ ܗܡܙܡ ܠܢ ܒܘܬ إنه ܨܘܡܐ وتأملات ܘܕܝ ܚܝܚ ܓܘܗ، ܐܡܪܚ ܠܐ ܒܣ ܝܘܡܢ̈ܐ ܕܨܘܡܐ، ܐܚܟܝ ܠܐ ܒܣ ܝܥܢܝ ܝܘܡܢ̈ܐ ܕܨܘܡܐ، ܐܦ ܩܝܡܬܐ، ܟܪܓ ܐܚܢܝ ܗܘܐ ܠܢ ܐܕ ܗܝܡܢܘܬܐ، إنه ܝܘܚ ܩܝܡܐ ܓܘ ܕܩܝܡܬܐ ܕܡܪܢ ܟܡܐ ܩܡ ܠܢ ܟܠܢ. ܟܠܢ ܟܡܐ ܩܡ ܠܢ ܡܢ ܢܦܠܝܬܢ ܪܒܐ ܪܒܐ ܬܪܙܐ ܬܪܙܐ ܓܘ ܕܚܝܘܬܢ. ܝܥܢܝ ܒܪܢܫܐ دائما ܒܢܦܠ، لكن ܐܘ ܕܡܩܡ ܠܗ ܡܢܝ ܝܠܗ؟ ܡܪܢ ܝܫܘܥ ܡܫܝܚܐ، ܡܪܝܐ ܐܠܗܐ. ܐܘ ܡܩܡ ܠܢ ܡܢ، ܟܠ ܝܘܡ ܐܚܢܝ ܒܢܦܠܚ، ܟܠ ܝܘܡ ܒܢܦܠܚ تجارب، لكن ܐܘ ܡܢܕܝ ܕܐܚܢܝ ܗܘܚ ثبيت ܒܓܘܗ ܝܠܗ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܘܗܝܡܢܘܬܢ ܐܒܐ. ܗܝܡܢܘܬܐ طبعا أكيد، ܗܝܡܢܘܬܐ ܝܠܗ ܒܝܗܒܐ ܠܢ ܐܕ ܚܝܠܐ، ܐܕ إرادة ܩܘܝܬܐ ܓܘ ܕܗܝܡܢܘܬܢ. ܐܚܢܝ ܠܐ ܗܘܚ ܒܚܝܐ ܓܘ ܕܐܢܝ ܚܝܘܬܢ، ܚܝܢ ܒܛܝܠܐ ܝܢܐ ܝܥܢܝ. ܒܪܢܫܐ ܕܠܐ ܗܘܐ ܠܗ ܗܝܡܢܘܬܐ، ܡܟ ܚܠ ܡܢ ܚܕ ܡܢܕܝ كائن حي ܐܚܪܢܐ ܝܥܢܝ، مثلا ܐܡܪܚ بدون ما تحديد ܐܘ ܕܘܟ. فإذن ܒܪܢܫܐ ܦܪܝܫܐ ܝܠܗ، ܘܐܠܗܐ ܐܘ ܒܪܢܫܐ ܟܡ ܒܪܐ ܠܗ ܨܘܪܬܐ ܕܓܢܗ، ܠܐ ܬܕ ܡܗܠܟ ܠܗ ܠܒܪܢܫܐ ܕܐܟܝ ܕܐܡܝܪܗ ܪܒܝ ܩܫܐ، وإنما ܬܕ ܝܗܒܐ ܚܝ̈ܐ ܬܐ ܒܪܢܫܐ، ܬܕ ܡܚܠܨ ܠܗ ܠܒܪܢܫܐ. وخلاص ܕܐܟܝ ܒܪܐ ܠܗ؟ ܓܘ ܝܫܘܥ ܡܫܝܚܐ. أكيد. ܘܕܐܟܝ ܕܐܕܝܐ ܗܡܙܡ ܠܝ ܒܘܬ ܡܪܝ ܦܘܠܘܣ، ܗܡܙܡܬܐ ܕܡܪܝ ܦܘܠܘܣ، ܘܝܠܗ ܒܐܡܪܐ ܐܢ ܠܐ ܗܘܐ ܩܝܡܐ ܡܪܢ، ܒܛܠܬܐ ܗܘܐ ܗܝܡܢܘܬܢ، ܝܥܢܝ ܟܠ ܡܢܕܝ ܗܘܐ ܒܛܝܠܐ. فܗܕܐ ܩܝܡܬܐ ܕܡܪܢ ܝܗܒܠܗ ܚܕ ܚܝܠܐ، ܚܕ إرادة ܩܘܝܬܐ، ܚܕ ܚܝܘܬܐ ܚܕܬܐ ܬܐ ܒܪܢܫܘܬܐ ܟܠܗ، إنه ܐܚܢܝ ܒܡܘܬܐ ܕܡܪܢ ܘܩܝܡܬܗ ܟܡ ܝܗܒܠܢ ܚܝ̈ܐ ܚܕܬܐ. ܚܝ̈ܐ ܚܕܬܐ. ܕܐܟܝ ܕܐܘܢ ܒܐܡܪܐ ܡܢ ܫܘܪܝܐ ܡܫܪܐ ܠܢ ܒܘܬ ܗܡܙܡܬܗ ܡܢ ܡܪܬܐ ܘܡܪܝܡ ܒܘܬ ܡܘܬܐ ܕܠܥܙܪ، ܘܝܠܗ ܒܐܡܪܐ ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܟܠ ܐܝܡܢ ܕܡܗܝܡܢ ܒܓܘܝ، ܗܡ ܐܢ ܡܐܬ ܒܬ ܚܝܐ. ܗܡܙܡܬܐ عظيمة ܝܠܗ ܝܥܢܝ. ܟܠܗ ܝܗܒܐ تفاؤل، حياة ܬܐ ܒܪܢܫܘܬܐ. ܟܠ ܐܢܝ ܕܡܗܝܡܢܝ ܓܘ ܝܫܘܥ ܡܫܝܚܐ ܝܠܗ ܡܢ ܓܒܐ ܕܡܪܝܐ ܐܠܗܐ ܘܐܬܐ ܠܗ ܬܢܝܬܐ ܕܐܠܗܐ ܘܦܝܫ ܠܗ ܒܪܢܫܐ. ܘܠܐ ܝܠܗ بالضرورة ܐܒܘܢܐ ܚܫܒܚ إنه ܡܘܬܐ ܝܠܗ ܐܚܟܝ ܐܘܐ ܡܘܬܐ ܦܓܪܢܝܐ. ܠܐ، ܠܐ، ܡܘܬܐ ܕܦܓܪܐ ܠܐ ܝܗܘܐ ܚܕ ܡܢܕܝ. ܐܘܐ ܠܐ ܝܠܗ ܚܕ ܡܢܕܝ ܡܙܝܢܐ، ܠܐ ܝܗܘܐ ܚܕ ܡܢܕܝ أبدا. ܓܪܓ ܐܚܢܝ ܠܐ ܙܕܥܚ ܡܢ ܡܘܬܐ ܕܦܓܪܐ على الإطلاق. ܘܙܕܥܚ ܡܢ ܡܘܬܐ ܕܪܘܚܐ ܘܡܘܬܐ ܕܚܛܝܬܐ. ܐܝ أساسي ܝܠܗ. ܦܕܐܟܝ ܥܒܕܐ ܕܦܓܪܐ، ܐܢܝ ܝܠܗܝ واسطة ܬܐ خلاص ܕܪܘܚܐ. ܓܘ ܕܚܝܘܬܐ ܕܟܠ ܚܕ ܒܪܢܫܐ. ܐܚܢܝ ܡܫܝܚܝ̈ܐ ܡܗܝܡܢ̈ܐ ܝܘܚ، ܐܝܬܠܢ ܗܝܡܢܘܬܐ ܒܕܗܘ ܡܢܕܝ. ܦܓܪܓ ܐܚܢܝ ܥܒܕܢ ܕܐܟܝ ܕܗܘܝ ܬܐ ܚܛܪ خلاص ܕܝܢ ܪܘܚܢܝܐ. ܐܘ ܡܢܕܝ ܝܠܗ ضروري. ܒܣܝܡܐ ܪܒܝ. ܪܒܐ ܒܣܝܡܐ. ܪܒܝ ܩܫܐ ܐܝܫܝ ܘܐܦ ܪܒܝ ܩܫܐ ܙܝܥܐ، ܝܥܢܝ، ܗܕܝܐ ܐܝܬ ܠܝ ܚܕ ܒܘܩܪܐ، ܚܕ ܣܘܪܐ، ܚܕ ܕܘܪܫܐ، ܒܠܟܐ ܝܥܢܝ ܚܕܟܐ ܝܠܗ ܛܟܣܝܐ، ܝܠܗ ܓܘܢܝܐ، ܠܐ ܝܠܗ، ܝܥܢܝ ܠܐ ܝܠܗ ܬܐܘܠܘܓܝܐ، ܠܐ ܝܠܗ لاهوتي، ܠܐ ܝܠܗ ܒܡܠܘܐܐ ܕܗܝܡܢܘܬܐ. ܘܐܢܐ ܒܝܕܥܝܐ ܝܘܢ ܡܩܠܣܘܬܝܟܘܢ ܝܬܘܢ ܟܗܢ̈ܐ، ܝܥܢܝ ܠܐ ܝܬܘܢ ܡܢ ܥܠܢ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ. ܘܐܦ ܐܢܐ ܐܝܟ ܚܕ ܡܗܝܡܢܐ، ܐܝܟ ܚܕ ܥܠܡܝܐ ܡܗܝܡܢܐ، ܠܦܘܬ ܚܐܪܘܬܐ ܕܐܝܬ ܓܘ ܡܫܝܚܝܘܬܐ، ܡܨܚ ܡܗܓܚ ܠܗ ܐܗܐ ܡܠܘܐܐ. ܗܕܝܐ ܐܢܐ ܐܝܟ ܡܘܕܟܪܝ ܘܡܘܕܟܪܐ ܚܘ ܪܒܝ إنه ܥܐܕܐ ܕܩܝܡܬܐ ܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܡܪ̈ܢܝܐ ܓܘ ܥܕܬܐ، ܓܘ ܟܠܗ ܦܥܘܬܐ ܕܥܕܬܐ ܕܝܢ، ܠܐ تفاوت، ܝܥܢܝ ܠܝܬ ܦܘܠܓܐ، ܠܝܬ اختلاف ܒܘܬ ܕܝܗ، ܫܒܥܐ ܥܐܕ̈ܐ ܡܪ̈ܢܝܐ، ܟܠܗ ܝܠܗ ܗܪ ܒܫܘܝܘܬܐ ܘܒܘ ܫܘܦܐ، ܝܥܢܝ بنفس المستوى وبنفس المكانة. ܓܘ ܥܕܬܐ ܘܓܘ ܛܟܣܐ ܕܥܕܬܐ ܘܟܣ ܡܗܝܡܢ̈ܐ. ܐܝܐ ܐܝܟ ܛܟܣܐ ܘܐܝܟ ܬܐܘܠܘܓܝܐ، كطقس وكلاهوت. ܐܝܢܐ ܐܝܟ ܥܝܕ̈ܐ ܟܢܘܫܝܝ̈ܐ، كتقاليد اجتماعية، ܐܝܟ ܕܝܕܥܝܬܘܢ، ܥܐܕܐ ܕܝܠܕܐ، ܡܘܠܕܐ ܕܡܪܢ، ܘܥܐܕܐ ܕܩܝܡܬܐ، ܝܥܢܝ ܒܘܫ ܫܩܝܠܐ ܝܠܗ ܚܕܟܐ ܫܘܦܐ ܓܘ ܙܘܝܚ̈ܐ، ܓܘ احتفالات. ܠܐ ܝܠܗ ܗܕܟ، ܪܒܝ؟ ܪܒܐ ܨܦܝܝ. ܗܕܝܐ ܐܚܢܢ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ إنه ܐܝܬܠܢ ܬܪܝ ܣܘܪ̈ܓܕܐ، ܐܡܪܚ ܥܬܝܩܐ ܘܚܕܬܐ، ܝܘܠܝܝܐ ܘܓܪܝܓܘܪܝܐ. ܝܥܢܝ ܫܒܘܩ ܡܢ ܡܫܝܚܝ̈ܐ ܒܢܝ̈ ܥܡܐ ܐܪܡܢܝܐ، ܐܢܝ ܐܝܬܠܗܘܢ ܣܘܪܓܕܐ ܕܓܢܗ، ܝܢܐ ܥܡܐ، ܝܠܗ ܐܘܡܬܐ، ܥܡܐ ܥܡ ܬܘܕܝܬܐ. ܥܐܕܐ ܕܝܠܕܐ ܓܘܢܐܝܬ ܣܗܡܐ ܙܘܕܐ ܓܘ ܟܠܗ ܕܘܢܝܐ ܝܠܗ 25، 12. ܘܐܚܢܢ ܝܕܥܚ ܪܒܝ، ܝܥܢܝ ܣܝܩܘܡܐ ܕܥܐܕܐ ܕܝܠܕܐ ܠܐ ܝܠܗ ܬܫܥܝܬܢܝܐ، ܝܥܢܝ موعد، تحديد موعد الميلاد 25/12 ܠܐ ܝܠܗ ܚܕ حدث تاريخي، ܝܠܗ رمزي. ܪܡܙܐ ܝܠܗ، ܗܘܝܬܐ ܝܠܗ ܣܙܓܪܬܐ ܐܠܗ، اتفاق ܐܠܗ. ܓܘ ܚܕܟܡܐ ܡܒܘܥ̈ܐ، مصادر، ܐܡܪܝ ܝܗܘܐ ܥܐܕܐ ܕܫܡܫܐ. ܒܕܪܐ ܩܕܡܝܐ ܕܬܠܬܐ ܕܐܪܒܥܐ. ܐܡܝܪܢ إنه ܥܐܕܐ ܕܫܡܫܐ ܐܚܢܢ ܦܝܫܠܢ ܡܫܝܚܝ̈ܐ، ܘܥܐܕܐ ܕܫܡܫܐ ܝܠܗ ܚܕ نوع من ܚܢܦܘܬܐ وثنية ܐܝܬ ܓܘܗ، ܥܒܕܚ ܠܗ ܥܐܕܐ ܕܡܘܠܕܐ ܣܒܒ ܡܘܠܕܐ ܕܡܪܢ ܝܠܗ ܡܚܙܪܩܬܐ ܕܫܡܫܐ. ܐܝܢܐ موعد ܝܠܗ ܠܐ ܝܠܗ تاريخي، ܝܠܗ رمزي. ܗܐ، ܝܠܗ رمزي. ܥܐܕܐ ܕܝܠܕܐ، ܐܝܬ ܗܘܐ ܚܕܟܡܐ ܥܕܬ̈ܐ ܡܙܝܚܝ ܗܘܘ ܠܗ ܒܣܘܪܓܕܐ ܥܬܝܩܐ، ܒܢܦܠܐ ܗܘܐ 7 ܒ1. ܠܐ ܐܚܟܝ 25، 12. ܟܢܘܫܝܐ ܣܘܢܗܕܝܩܝܐ ܕܐܢܝ ܥܕܬ̈ܐ ܒܐܢܝ ܫܢ̈ܐ ܐܚܪ̈ܝܐ ܫܩܠ ܠܗܘܢ ܚܕ ܩܛܥܬܐ ܩܡ ܚܝܕܝ ܠܗ، ܦܝܫܠܗ ܟܠܗ 25، 12 ܥܐܕܐ ܕܝܠܕܐ. ܗܕܝܐ ܐܦ ܥܐܕܐ ܕܩܝܡܬܐ، ܡܩܠܣ̈ܐ ܟܗܢ̈ܐ ܡܝܩܪ̈ܐ، ܥܒܕܚ ܠܗ ܬܪܝ ܣܘܪܓܕܐ، ܥܬܝܩܐ ܘܚܕܬܐ، ܘܚܕ ܡܢ ܐܣ̈ܐ ܕܡܚܫܒܢܬܐ ܕܥܐܕܐ ܕܩܝܡܬܐ إنه ܗܘܐ ܒܬܪ ܦܨܚܐ ܕܝܗܘܕܝ̈ܐ. ܐܝܬܢ ܡܢܝܬܐ ܚܘܫܒܢܐ ܠܫܢܬܐ ܣܗܪܝܬܐ ܐܡܪܝ ܠܗ سنة قمرية، ܐܢܝ حسابات. ܡܢܕܝ ܕܒܥܝܢ ܡܛܢ ܐܠܗ ܡܘܕܝ ܝܠܗ، ܐܪܚܢ ܚܒܝܒܐ ܟܗܢ̈ܐ ܡܩܠܣ̈ܐ. ܐܝܟ ܕܡܚܘܝܕ ܠܗ ܥܕܬܢ ܥܐܕܐ ܕܝܠܕܐ، ܐܢ ܐܦ ܥܐܕܐ ܕܩܝܡܬܐ ܝܠܗ ܣܘܪܓܕܐ ܡܘܬܒܐ ܠܒܪܢܫܐ، ܡܨܝ ܗܘܐ ܟܢܘܫܝܐ ܣܘܢܗܕܝܩܝܐ ܡܩܘܕܫܐ ܕܐܢܝ ܦܥܘ̈ܐ ܕܥܕܬܐ ܕܝܢܝ، ܕܐܢܝ ܦܥܘ̈ܐ ܕܥܕܬܐ ܐܡܪܢ ܕܡܫܝܚܐ، ܡܚܝܕܝ ܗܘܐ ܠܗ، ܒܗܘܐ ܗܘܐ ܚܕ ܦܣܘܥܬܐ ܪܒܐ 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 ܪܒܬܐ، ܒܠܟܐ ܕܒܪܝܢܬܐ ܝܠܗ ܐܚܪܢܐ ܠܐ ܐܡܪܚ ܗܘܐ ܚܘܝܕܐ ܟܠܢܝܐ. ܡܘܪ ܗܘܝ ܪܒܐ ܡܕܒܪܢܘܝܬܐ، ܡܘܪ ܗܘܝ ܪܒܐ ܪ̈ܫܢܐ، ܦܛܪܝܪܟܐ ܟܠܢܐܝܬ ܐܝܩܪܐ. ܐܚܟܝ ܐܝܓܗ ܕܣܘܪܓܕܐ ܦܝܫܐ ܗܘܐ ܡܚܘܝܕܐ. ܘܐܝܟ ܕܝܕܥܚ ܣܗܡܐ ܙܘܕܐ ܡܢ ܥܐܕ̈ܐ ܘܕܘܟܪܢ̈ܐ ܐܚܪ̈ܢܐ ܦܝܫܝ ܒܢܝܐ ܠܥܐܕܐ ܕܩܝܡܬܐ ܓܘ ܣܘܪܓܕܐ. ܝܥܢܝ ܡܛܝܚ ܠܚܕ ܕܪܓܐ ܪܒܐ ܓܘܪܐ ܡܢ ܚܘܝܕܐ ܕܥܕܬܐ ܕܡܪܢ. ܡܘܕܝ ܝܠܗ ܪܥܝܢܘܟܘܢ ܪܒܝ ܒܘܬ ܕܐܗܐ ܡܢܗܪܬܐ، ܒܘܬ ܕܐܗܐ ܣܘܕܐ ܕܐܡܝܪܝ، ܪܒܝ ܩܫܐ ܫܡܥܚ ܡܩܠܣܘܬܘܟ ܘܫܡܥܚ ܡܩܠܣܘܬܘܟ. ܪܒܝ ܡܝܩܪܐ، ܥܐܕܘ̈ܬܐ ܡܪܢ ܐܡܝܪܢ ܫܒܥܐ ܝܠܗ ܓܘ ܕܐܢܝ ܥܕܬ̈ܐ. ܝܐܡܪܚ ܠܗ ܡܪܢܝܐ، ܐܘܐ ܥܐܕܐ ܝܠܗ ܐܣܝܪܐ ܒܡܪܢ. ܡܪܢ ܓܢܗ. ܡܨܚ ܐܡܪܚ ܠܗ ܐܢܐ ܝܠܗ ܫܒܥܐ ܡܕܒܪܢܘܝܬ̈ܐ ܕܐܠܗܐ ܩܐ ܒܪܢܫܐ، ܐܣܝܪܐ ܒܚܕ ܫܝܫܠܬܐ ܕܗܝܡܢܘܬܐ. ܐܚܢܢ ܐܢ ܝܘܚ ܡܗܘܡܢ̈ܐ، ܐܚܢܢ ܒܬ ܐܢܐ ܡܕܒܪܢܘܝܬ̈ܐ ܒܬ ܩܢܚ ܠܗ. ܡܘܠܕܐ، ܕܢܚܐ، ܩܝܡܬܐ، ܣܘܠܩܐ، ܦܢܛܩܘܣܛܐ، ܓܠܝܢܐ، ܨܠܝܒܐ. ܐܢܐ ܝܠܗ ܫܒܥܐ ܡܕܒܪܢܘܝܬ̈ܐ ܕܐܠܗܐ، ܕܐܡܪܚ، ܐܝܟ ܕܐܡܪܝ ܚܕ ܫܝܫܠܬܐ ܕܗܝܡܢܘܬܐ ܩܐ ܟܠ ܡܗܘܡܢܐ. ܡܢܕܪܫ ܡܨܚ ܐܡܪܚ ܐܢܐ ܝܠܗ ܚܕܟܡܐ محطات ܓܘ ܚܝܘܬܢ، ܩܕ ܐܚܢܢ، ܐܬܐ ܠܗ ܡܘܠܕܐ، ܐܬܐ ܠܗ ܩܝܡܬܐ، ܐܬܐ ܠܗ، ܩܕ ܐܚܢܢ ܚܝܚ ܠܗ. ܠܐ ܝܠܗ ܐܚܟܝ ܡܙܝܚܚ ܠܗ، ܐܕܝܐ ܐܬܐ ܠܗ ܩܝܡܬܐ ܕܡܪܢ، ܡܙܝܚܐ ܠܢ، ܡܘܕ ܠܢ، ܠܐ، ܐܠܐ ܐܚܢܢ ܓܪܓ ܩܝܡܬܐ ܚܝܚ ܠܗ. ܩܝܡܚ ܥܡ ܕܡܪܢ. ܐܢܐ ܡܕܒܪܢܘܝܬ̈ܐ ܕܐܠܗܐ، ܐܢ ܐܚܢܢ ܟܐ ܥܒܕܚ ܠܗ، ܚܕ ܫܢܬܐ ܥܒܕ ܠܝ ܚܕ ܣܘܪܓܕܐ ܥܬܝܩܐ. ܐܢܐ ܒܫܡܥܐ ܝܘܢ ܪܒܐ ܪܒܐ ܟܐ ܡܓܢܓܙܢ ܕܟܐ ܐܡܪܢ ܣܘܪܓܕܐ ܚܕܬܐ، ܣܘܪܓܕܐ ܥܬܝܩܐ، ܗܝܡܢܘܬܐ ܐܚܢܢ ܦܠܚ ܠܗ ܠܦܘܬ ܝܘܡܢ̈ܐ ܝܢ ܠܦܘܬ ܣܘܪܓܕܐ. ܐܝܢܐ ܗܕܟܐ ܝܠܗ ܓܘܫܬܐ. ܐܡܪܝ ܚܙܘ ܡܢܘܟܘܢ ܠܐ 7 ܒܝܪܚܐ ܝܠܗ ܗܘܝܐ ܡܪܢ، ܠܐ 6 ܒܝܪܚܐ ܝܠܗ، ܠܐ 25 ܒܝܪܚܐ ܝܠܗ. ܐܚܢܢ ܐܝ ܡܕܒܪܢܘܬܐ ܕܡܪܢ، ܡܕܒܪܢܘܬܐ ܕܡܘܠܕܐ ܕܡܪܢ، ܐܚܢܢ ܟܐ ܥܒܕܚ ܠܗ. ܘܗܪ ܗܕܟ ܩܝܡܬܐ، ܘܗܪ ܗܕܟ ܚܪܬܐ. ܦܐ ܐܚܢܢ ܟܠ ܡܢܕܝ ܡܬܡܨܝܢܐ ܝܠܗ ܟܣ ܒܪܢܫܐ. ܐܢ ܐܝܬ ܠܗ ܨܒܝܢܐ، ܐܢ ܐܝܬ ܠܗ ܗܝܡܢܘܬܐ، ܐܢ ܝܠܗ ܒܬܪ ܡܫܝܚܐ ܒܫܪܝܪܘܬܐ ܢܦܝܠܐ، ܒܫܡܥܐ ܝܘܢ ܠܐ ܩܝܬܐ ܠܗܝܟ ܫܘܦܐ. ܐܚܢܢ ܟܠ ܡܢܕܝ ܡܬܡܨܝܢܐ ܟܠ ܒܪܢܫܐ، ܐܚܢܢ ܝܘܚ ܥܒܕܐ ܡܕܒܪܢܘܬܐ، ܠܐ ܝܘܚ ܥܒܕܐ، ܝܥܢܝ، ܚܕ ܡܢܕܝ ܗܕܟܐ، ܐܚܟܝ ܙܘܝܚ ܚܠܝ ܣܡܘܩܐ، ܝܢ ܡܣܡܩ ܠܝ ܝܢ ܚܠܝ ܕܟܘܐ، ܝܢ ܚܠܝ ܦܟܐ، ܝܢ ܚܠܝ ܐܝܐ، ܡܙܝܘܚ ܠܝ ܥܐܕܐ. ܠܐ، ܐܢܐ ܓܪܓ ܗܘ ܝܘܡܐ ܚܝܢ. ܕܐܟܝ ܐܢܐ ܒܚܝܢ؟ ܩܕ ܒܗܝܡܢܘܬܐ ܕܐܝܬ ܠܝ ܓܪܓ ܚܝܢ. ܦܪܒܐ ܗܣܢܝ ܝܠܗ ܩܕ ܥܐܕܐ ܕܐܟܝ ܕܗܘܐ ܠܗ ܥܐܕܐ ܕܡܘܠܕܐ، ܐܝܟ ܕܡܕܟܘܪܚ، ܥܐܕܐ ܕܡܘܠܕܐ ܝܠܗ ܪܡܙܝܐ، ܒܕܪܐ ܕܐܪܒܥܐ ܦܝܫ ܠܗ ܡܙܝܘܚܐ ܐܝܟ ܡܘܠܕܐ ܝܗܘܐ ܥܐܕܐ ܕܫܡܫܐ، ܐܝܢܐ ܓܘ ܡܕܢܚܐ ܪܒܐ ܗܘܐ ܠܗ ܡܗܘܡܢ̈ܐ، ܐܡܪܐ ܐܝܟ ܝܗܘܐ ܚܕ ܚܢܦܘܬܐ ܩܡ ܡܬܒܝ ܠܗ ܥܐܕܐ ܕܡܘܠܕܐ ܕܡܪܢ، ܘܡܢܕܪܫ ܡܘܠܕܐ ܕܡܪܢ ܝܠܗ ܐܝܟ ܚܕ ܙܪܩܬܐ، ܐܝܟ ܚܕ ܒܗܪܐ، ܐܝܟ ܚܕ ܫܡܫܐ ܩܐ ܒܪܢܫܘܬܐ، ܒܘܬ ܗܕܟ ܗܘܐ ܠܗ. ܦܗܪ ܗܕܟ ܡܨܐ ܩܝܡܬܐ ܕܡܪܢ ܡܬܒܝ ܠܗ، ܐܝܬܠܢ ܫܢܬܐ ܫܡܫܝܬܐ، ܫܢܬܐ ܣܗܪܝܬܐ، ܝܥܢܝ السنة الشمسية والسنة القمرية. ܐܢ ܥܐܕܐ ܕܩܝܡܬܐ ܢܦܠ ܠܗ ܒܢܝܣܢ، ܝܥܢܝ سنة قمرية ܕܢܝܣܢ ܢܦܠ ܠܗ، ܗܝܟ مشكلة ܠܝܬ. ܩܡ ܦܨܚܐ ܕܝܗܘܕܝ̈ܐ، ܒܬܪ ܦܨܚܐ ܕܝܗܘܕܝ̈ܐ، ܠܐ ܗܘܝܐ ܚܕ ܥܠܬܐ، ܠܐ ܗܘܝܐ ܚܕ سبب ܩܕ ܐܢܐ ܠܐ ܡܙܝܚܢ ܡܢ ܐܚܘܢܝ ܩܝܡܬܐ، ܢܦܠ ܒܬܪ ܦܨܚܐ، ܝܢ ܚܛܝܬܐ ܝܠܗ ܡܩܡ ܦܨܚܐ. ܐܢܐ ܠܕܐܝܐ ܒܥܝܢ ܡܛܢ ܪܒܝ، ܐܢܐ ܠܕܐܝܐ ܒܥܝܢ ܡܛܢ، ܝܥܢܝ ܐܢܝ ܝܢܐ ܕܝܠܝܬ̈ܐ، تفاصيل. ܐܢܐ ܒܥܝܢ ܗܡܙܡܢ ܒܘܬ المبدأ. إنه ܚܝܬܐ ܕܐܘܐ ܥܐܕܐ، ܝܥܢܝ ܚܫܒܢ ܝܠܗ ܚܕ ܡܛܠܒܐ ܫܪܝܪܐ، شرعي، ܡܩܪܘܚ ܠܗ ܩܐ ܟܢܘܫܝܐ ܣܘܢܗܕܝܩܝܐ ܡܩܘܕܫܐ، ܩܐ ܐܒܗ̈ܢ ܥܠܢ̈ܐ ܚܣܝܐ، ܘܐܚܢܢ ܠܐ ܝܘܚ ܡܩܪܘܒܐ ܚܕ ܡܢܕܝ ܕܐܝܬ ܒܗ ܕܪܩܘܒܠܘܬܐ ܡܢ ܛܟܣܐ، ܡܢ ܬܐܘܠܘܓܝܐ ܕܥܕܬܐ، ܝܠܗ ܡܠܘܐܐ ܕܣܘܪܓܕܐ. ܘܟܡܐ ܚܕܘܬܐ ܒܕܪܝܐ ܓܘ ܟܢܫܐ، ܠܐ ܝܠܗ ܗܕܟ؟ ܐܢܐ ܒܪܥܝܢܝ ܪܒܝ، ܠܝܬ ܠܗ ܐܣܘܪܐ ܒܗܝܡܢܘܬܐ. ܐܚܟܝ ܡܢܕܝܢ̈ܐ ܐܚܪ̈ܢܐ ܐܢܐ ܠܐ ܡܨܢ ܬܚܪܢ. ܐܝܢܐ ܐܢ ܥܒܕܚ ܠܗ ܢܦܠ ܠܗ ܓܘ ܝܪܚܐ ܕܢܝܣܢ، سنة قمرية، ܝܪܚܐ ܕܢܝܣܢ، ܗܝܟ مشكلة ܠܝܬ. ܟܠ ܥܕܬܐ ܡܚܝܕܝ، ܡܐ ܛܒ ܘܡܐ ܫܦܝܪ ܠܐܟܐ ܡܐ ܕܐܡܪܝܢ ܐܚܕܐ. ܟܡܐ ܒܣܡܬܐ ܝܠܗ، ܟܡܐ ܚܠܝܬܐ ܝܠܗ، ܚܠܘܬܐ ܝܠܗ، ܐܢ ܐܚܘܢܘ̈ܬܐ ܐܝܡܢ ܕܚܝܝ ܡܘܚܕܕܐ، ܝܥܢܝ ܐܝܡܢ ܕܣܙܓܪܝ ܡܘܚܕܕܐ. ܦܐܚܢܢ ܐܢܐ ܪܒܐ، ܪܒܐ ܦܬܓܡܐ ܐܝܬܠܢ ܓܘ ܟܬܒܐ ܩܕܝܫܐ، ܓܘ ܡܙܡܘܪ̈ܐ، ܓܘ ܚܘܕܪܐ، ܕܡܚܙܘܝܐ ܝܠܗ، ܪܒܐ ܒܣܡܬܐ ܝܠܗ ܐܚܢܢ ܐܝܡܢ ܕܟܠܢ ܗܘܚ ܠܚܕ ܐܘܪܚܐ، ܐܝܡܢ ܕܟܠܢ ܐܚܢܢ ܗܘܚ ܚܕ ܠܒܐ، ܚܕ ܚܘܒܐ. ܐܝܟ ܕܡܘܕܟܪܘܟܘܢ ܐܚܢܢ ܐܢ ܐܢܐ تاريخ ܠܐ ܗܘܐ، ܝܥܢܝ فرق ܒܝܠܢ، ܡܕܒܪܢܘܝܬܐ ܗܘܐ ܪܒܐ، ܟܡܐ ܕܗܘܐ ܡܕܒܪܢܘܝܬܐ ܒܘܫ ܒܫܩܠܝ ܐܢܫ̈ܐ، ܠܝܬܠܢ ܚܕ مشكلة. ܠܒܢ ܗܘܐ ܡܚܘܝܕܐ، ܐܚܪܬܐ ܪܒܐ ܗܣܢܝ ܝܠܗ ܡܢܕܝܢ̈ܐ ܐܚܪ̈ܢܐ. ܠܒܢ، ܗܝܡܢܘܬܢ، ܐܘܪܚܢ ܡܚܘܝܕܬܐ، ܗܝܟ ܡܢܕܝ ܠܐ ܒܥܝܐ ܠܗ ܘܗܝܟ ܚܕ ܩܛܪܐ ܠܝܬ ܓܘܗ. ܗܕܟ ܝܠܗ ܪܒܝ، ܒܣܝܡܐ ܪܒܐ. ܪܒܝ ܩܫܐ ܙܝܥܐ، ܐܝܟ ܕܒܚܙܝܐ ܝܘܬ، ܝܥܢܝ ܢܝܫܝ ܠܐ ܝܠܗ ܠܐ ܡܠܘܐܐ ܕܛܟܣܐ، ܠܐ ܡܠܘܐܐ ܕܩܢܘܢ̈ܐ ܣܘܢܗܕܝܩܝ̈ܐ، ܠܐ ܡܠܘܐܐ ܕܬܐܘܠܘܓܝܐ ܘܗܝܡܢܘܬܐ ܕܥܕܬܐ. ܢܝܫܐ ܕܒܘܩܪܐ ܝܠܗ ܣܘܪܓܕܐ، ܘܣܘܪܓܕܐ ܝܠܗ ܚܕ ܡܢܕܝ ܐܢܫܝܐ. ܫܡܥܢ ܒܘܬ ܪܥܝܢܐ ܕܡܝܩܪܘܬܘܟ ܒܘܬ ܕܐܘܐ ܡܢܕܝ. ܐܢܐ ܡܢܕܝ ܕܬܚܝܪܐ ܪܒܝ ܩܫܐ، ܐܢܐ 100%، ܝܥܢܝ ܠܐ ܒܥܝܢ تكرار ܕܗܡܙܡܝܬ̈ܐ ܥܒܕܚ ܠܗܘܢ، ܝܥܢܝ ܡܢܕܝ ܒܐܡܪܐ ܐܢܐ مقتنع ܒܝܗ 100%. ܐܡܪܚ ܠܗ. ܦܐܝܬ ܚܕ ܡܢܕܝ، ܘܟܢܫܢ ܟܠܗ ܒܣܦܪܐ ܝܠܗ ܠܕܐܘܐ ܡܢܕܝ ܕܝܘܬ ܗܡܙܘܡܐ ܡܢܗ ܐܬܝ ܗܕܝܐ، إنه ܚܕ ܝܘܡܐ ܡܢ ܝܘܡܢ̈ܐ فعلا ܗܘܐ ܥܐܕܘ̈ܬܢ ܟܠܗ ܡܚܘܝܕܐ ܒܚܕܕܐ، ܒܚܕ تاريخ محدد، حسب ܡܢܕܝ ܕܝܘܚ ܡܬܦܩܐ ܒܚܕܕܐ، إنه فعلا ܥܐܕܐ ܕܩܝܡܬܐ ܗܘܐ ܚܕ ܥܐܕܐ ܒܬ ܟܠܝܗܝ ܥܘܡܪ̈ܢܐ ܘܟܠܝܗܝ ܥܕܬ̈ܐ ܘܟܠ ܛܘܩܠܬܝܢ ܦܝܫܝ ܚܕ ܝܘܡܐ محدد. ܐܝ ܐܡܢܝܬܐ ܕܟܠܢ ܝܠܗ ܗܡ ܝܢܐ. ܗܕܟ ܝܠܗ ܪܒܝ، ܫܪܪܐ ܝܠܗ، ܒܣܝܡܐ ܪܒܐ ܪܒܝ. ܐܚܢܢ ܡܛܝܚ ܚܬܡܬܐ ܕܐܗܐ ܬܦܩܬܐ ܕܝܠܢܝܬܐ، ܡܚܘܒܐ ܝܬܘܢ ܩܠܣܘܬܘܟܘܢ ܚܕ ܡܡܠܠܐ ܟܪܝܐ ܕܗܘܐ ܐܦ ܓܘ ܕܝܗ ܡܒܪܟܬܐ ܕܐܗܐ ܥܐܕܐ ܩܐ ܚܙܝܢ̈ܢ ܡܝܩܪ̈ܐ. ܡܢ ܕܐܟܐ ܒܫܩܠܚ، ܒܝܗܒܚ ܦܣܣܐ ܩܐ ܓܢܢ ܩܕ ܡܒܪܟܚ، ܗܠܒܬ ܝܘܚ ܒܢܝܣܢ̈ܐ، ܥܐܕܐ ܕܐܟܝܬܘ ܡܒܪܟܚ ܩܐ ܟܠܝܗܝ ܒܢܝ̈ ܡܠܬܢ، ܘܗܪ ܗܕܟ ܥܐܕܐ ܕܐܘܫܥܢܐ ܘܥܐܕܐ ܕܩܝܡܬܐ، ܦܨܚܐ ܘܩܝܡܬܐ، ܡܒܪܘܟܚ ܩܐ ܟܠ ܡܫܝܚܝ̈ܐ ܕܓܘ ܟܠܗ ܕܘܢܝܐ ܘܦܪܝܫܐܝܬ ܟܪ̈ܣܛܝܢܐ ܓܘ ܡܕܢܚܐ ܡܨܥܝܬܐ، ܣܒܒ ܐܢܝ ܝܠܗܝ ܒܚܝܐ ܓܘ ܚܕ أحوال ܠܐ ܥܝܕܝܬܐ ܒܫܡܐ ܝܘܚ ܒܘܬ ܗܕܟ، ܘܒܛܠܒܐ ܝܘܚ ܡܢ ܡܪܝܐ ܩܕ ܐܢܐ ܥܐܕܘ̈ܬܐ ܗܘܝ ܚܕ ܥܠܬܐ ܩܕ ܫܪܝܬܐ ܕܐܢܐ ܩܛܪ̈ܐ ܕܝܬ ܓܘ ܡܕܢܚܐ ܡܨܥܝܐ ܩܕ ܡܨܚ ܐܚܢܢ ܡܫܝܚܝ̈ܐ ܚܝܚ ܓܘܗ ܒܪܗܬܘܬܐ ܘܒܡܗܘܡܢܘܬܐ. ܐܡܝܢ. ܐܡܝܢ. ܒܣܝܡܐ ܪܒܐ ܪܒܝ ܩܫܐ، ܪܒܝ ܩܫܐ ܙܝܥܐ. ܐܢܐ ܡܩܕܡܢ ܗܘܢܝ̈ܐ ܦܪ̈ܝܫܐ ܬܐ ܟܠܗ ܒܢܝ̈ ܥܡܢ، ܝܠܗ ܒܚܝܐ ܒܕܐܢܝ ܐܬܪ̈ܘܬܐ، ܘܝܠܗ ܡܣܝܒܘܪܐ، ܡܣܝܒܪܢܘܬܐ ܪܒܬܐ، ܒܘܬ ܐܢܝ ܚܝܘܬܐ، ܐܡܪܚ ܠܗ زحمة أكيد. ܘܗܡܢܚ ܝܗܒܚ ܗܘܢܝܐ ܬܐ ܟܠܗ ܟܪܣܛܝܢܘܬܐ ܕܝܠܗ ܒܟܠ ܚܕ ܕܘܟܐ، ܒܦܪܝܫܘܬܐ ܐܢܝ ܟܪ̈ܣܛܝܢܐ ܕܝܠܗ ܒܕܐܘܐ ܐܬܪܐ ܘܦܠܝܛܐ ܫܒܝܩܐ ܐܬܪ̈ܘܬܝܗܝ، ܘܝܠܗ ܒܚܝܐ ܓܘ ܐܬܪܐ ܕܢܘܟܪܝܘܬܐ، ܐܘܦ ܐܢܝ ܕܐܡܪܚ ܬܐ ܡܪܝܐ ܐܠܗܐ ܗܘܝ ܚܝ̈ܐ ܕܝܗܝ ܚܝ̈ܐ ܒܣܝܡ̈ܐ، ܘܩܝܡܬܐ ܡܒܪܟܚ ܠܗ ܬܐ ܟܠܝܗܝ ܐܢܝ ܕܐܝܬܝܗܝ ܗܝܡܢܘܬܐ، ܐܡܪܚ ܠܗ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܠܟܠܘܟܘܢ ܘܡܪܝܐ ܡܒܪܟ ܠܗ ܟܠܝܗܝ ܥܡܢ. ܐܡܝܢ. ܒܣܝܡܐ ܪܒܝ ܩܫܐ. ܩܘܒܠܛܝܒܘܬܐ ܪܒܬܐ، ܟܗܢ̈ܐ ܡܩܠܣ̈ܐ، ܪܒܝ ܩܫܐ ܙܝܥܐ ܫܒܐ، ܚܕ ܡܢ ܟܗܢ̈ܐ ܕܥܕܬܢ ܟܠܕܝܬܐ ܩܕܝܫܬܐ، ܘܪܒܝ ܩܫܐ ܝܫܝ ܕܘܝܕ، ܚܕ ܡܢ ܟܗܢ̈ܐ ܕܥܕܬܢ ܕܡܕܢܚܐ ܕܐܬܘܪ̈ܝܐ ܩܕܝܫܬܐ، ܕܗܘܐ ܠܘܟܘܢ ܥܡܢ ܒܐܗܐ ܬܦܩܬܐ ܕܝܠܢܝܬܐ ܕܝܗܘܐ ܦܘܪܣܐ ܕܐܪܐ ܘܥܐܕܐ ܕܩܝܡܬܐ ܡܫܒܚܬܐ ܕܡܪܢ. ܐܝܬܠܝ ܐܝܩܪܐ ܡܩܠܣܘܬܘܟܘܢ. ܒܣܝܡܐ ܪܒܐ، ܒܣܝܡܐ. ܐܦ ܐܚܬܘܢ ܚܙܝܢ̈ܐ ܚܒܝܒ̈ܐ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܠܟܠܘܟܘܢ. ܩܡ ܠܗ ܡܪܢ ܒܫܪܪܐ، ܩܡ ܠܗ ܩܝܡܬܐ ܘܚܝ̈ܐ ܘܚܘܕܬܐ ܥܠܝܟܘܢ. ܦܘܫܘܢ ܒܫܝܢܐ ܘܫܠܡܐ.